มาลูกพยาชิปูจายามาเนาะนะโมตัตตะเบกวาโตเอระหะโตตัมมาตัมพุทธัตตะนะโมตัตตะเบกวาโตเอระหะโตตัมมาตัมพุทธัตตะนะโมตัตตะเบกวาโตเอระหะโตตัมมาตัมพุทธัตตะตัมมาตัมพุทธะมัตตุลังตัตตะเดมะกะนุฏฐะมังอภิวาริยะภาไตตังอภิธัมมัฏฐะติงเกหังนะโมพุทธายะไตตังนะโมพุทธายะไตตังนะโมพุทธายะไตตังยะชิเมนะไนชิจะกงโตนันทะสัจจาวะละอนันตะตัตตะวะตุปิยะคะเตญญะภาสิโทตะคะเตญญะภาสิสิยะคะเตญญะภาสิณะโลสัยวะอิจังจะภาสิอายะนะชิจะกุฑะเทโวจินนันทะสัจจาวะละเปบุฑะอนันตะตัตตะวะตุนิยะภาสิเยจภาาสิวะโทโอตะภาสิภาสิภาสิสิยะคะเตภนาิสยิะนิภยาะสิภาสิโลณะสโลัยวะสัยวะอิจังจะภาสิเทยานะชิจะกุฑะเทโวจินนันทะสัจจาวะนะนะละมะดุนิยยะภาสิอาสภาิสิโทตะคะเตภาสิอาจะภาสิเตสิยคเตเองยาภาสิณสโลวะว่าจะอิจังจะภาสิที่ออนไลน์พิธามาเตนะโกเตยานิจังโสธรรมเมสุยปังดุนีมามีสุด้วยนิพพานวจินด้วยชิจะกงโตมีอัมมีอัปปุกโกปังโตทีเนวิยะคะเตยะยิคะเตปันติภาสโิโทตะคะเตภาสิสิยะคะเตปะเสนะโลณสะโลวะวอิะจังอิจัปงะจเะสภาสิสาสาธุสธาุสธุาสาธุสาธุมันไม่เสียมั้ยโอ้ไม่ผิดหรอกดาชื่อพักกับเบคุณเนี่ยที่ปีกว่าบาบิเลชินน่าท่องอ่ะน่าท่องอ่ะที่แกน่าท่องอ่ะที่ปีกว่าบิเนาะแต่พี่ยิงเซปิโดไม่ผิดได้ยินไปยาวมั้ยล่ะกูบอกกูไปเซปิโดเล่นล่ะมั้ยล่ะเล่นจริงมาไหมจ๊ะเล่นจริทงำไมเล่นจริงเล่นจริงมาไหมเสียมโอาเคแล้วสรุปยิงน่าท่องชอบคุณเนี่ยจริงไหมเนาะมาไม่เสียมั้ยเนาะนัทชาคุณเนี่ยเตียเราไม่ก็เลยปูดอไปป่าวရှင်นัทชาคุณเนี่ยนัมเบอร์1ตัตตะอนุตยา9อนุตยะอธิเบกโชญปะอยู่ตัตตะอนุตยา9โอเคไคซ่าဆိုတဲ့အကောင်อ่ะตัตตะอนุตยา9อนุตยะอธิเบกโชญปะอยู่อัปปาโรอีอธิเบกโแลปอล้วนอ๋องยีตาဖြည့်စုခဲ့ပါကာကြီးနိဝရဏခကွေတန်ရောစဉ်ကာငယ်ကိလေသာအဲ့တော့ तू ကဗာဒိဘယ်ကိုရေးခိုင်းလဲဆိုတော့အနုတယနော်အနုတယအဓိဘယ်ကိုရေးခိုင်းတယ်ပြီးရင်နဲ့အောက်မှာပြေးထားတယ်နော်ကာကြီးခကွေကာငယ်အဲ့ဒီရဲ့အဓိဘယ်ကိုလည်းပေါ်လွင်အောင်ရေးသားခဲ့ပါလေဒါဆိုရင်အလုံးပေါင်း၄ခုနော်အနုတယရဲ့နိဝရဏရဲ့တန်ရောစဉ်ရဲ့ကိလေသာရဲ့အပြည့်ရမလားမမေးစင်များအဲ့ဒီအဓိဘယ်တွေသည်အကုသလတင်္ဂဟမှာရှိပါတယ်ရပါမလားရှင်ရပါတယ်ဆရာမအနုတယတဲ့အနုတယကဘယ်မှာရှိတာလဲစာမျက်နှာ၄နော်ဟုတ်ကဲ့ဟုတ်ကဲ့ပါအနုတယကစာမျက်နှာ၄မှာရှိတယ်နော်မဖြစ်မပဲအပ်သေး၍တတဝါတို့ရဲ့တဏ္ဍာ၌ဖန်တလဲလဲဖြစ်တတ်ကိတ်တတ်ကုန်သောကြောင့်အနုတယမြည်ဤနော်အဲ့တော့ပြီးရင်နောက်တစ်ခုကနိဝရဏနောက်တစ်ခုကတန်ရောစဉ်နောက်တစ်ခုကကိလေသာအဲ့ဒါဖြေလို့ရမလားမမေးစင်များရပါတယ်ဆရာမเนาะအဲ့ဆိုရင်အဓိပ္ပာယ်လေးတွေပဲဆိုတော့ဒါကျက်ထားပြီးနေဖြေလို့ရတယ်เนาะနောက်တစ်ခုနံပါတ်1ပူဇော်ပေးပါဦးရှင်မိကောဆောင်းတတ်တော့ကြောင့်ဆောင်းတတ်တော့ကြောင့်အဟာရဟုဆိုရာအဟာရ၄ပါးတို့ကြီးအဘယ်တရားများကိုဆောင်းပါသနည်းအတိအကျဖြေဆို၍အဓိပ္ပာယ်၄ပါးတို့ကြီးတပြိုင်နက်ဖြစ်နိုင်မဖြစ်နိုင်အကြောင်းပြ၍ဖြေဆိုခဲ့ပါ
เออสามตัวจ้าแล้วฮาราลุสุยามาแล้วฮาราลีบาโดดีเบดียามยาโกสาวาตันีติติพีสุยเลยถ้าส่วนมามิสิมยาสาวโกมีแล้วเนาะส่วนสาวโกส่วนมามิสิมยาอาฮาระเนาะฮาระสาวโกตัวนี้สามีนะเซเนสเต็ปปะเนี่ยจะเซเนสเต็ปเนาะจะเซเอาชนะเย่สเต็ปเย่เออเลิกุเราเย่สาวโกยี่อะไรเนาะအပြည့်တရားလာပူဇော်ပြီပါအောင်ရှင်ဆောင်ဖို့ကပလီကာအဟာရကဘာကိုဆောင်တာလဲမမေရှင်များကပလီကာရာဟာရာဩဒါလည်းရင်ရှစ်ခုမြောက်သောအထကလယုတ်ကိုဆောင်သည်ဖတ်တာဟာရာဝေဒနာ၃ပါးကိုဆောင်သည်မနောတင်စေတနာဟာရာကုသိုလ်အကုသိုလ်ကံစေတနာသည်ဘဝ၃ပါး၌ပဋိသင်္ဍေကိုဆောင်သည်ဝိညာဏဟာပဋိသင်္ဍေဝိညာဉ်သည်တဟဇာတာဖြစ်သောနံယုတ်ကိုဆောင်သည်ဟုတ်ကဲ့ဒါလေးဖြေရုံပဲเนาะပြီးရင်နောက်တစ်ပုဒ်အဲအတိတိဖြေဆိုရတဲ့အဓိပတိ၄ပါးတို့သည်လက်တပြိုင်နဲ့ဖြစ်နိုင်မဖြစ်နိုင်အကြောင်းပြဖြေဆိုလက်ဒါဖြင့်မမေးစွေများအဓိပတိ၄ပါးတပြိုင်နဲ့ဖြစ်နိုင်လားမဖြစ်နိုင်ဘူးတပါးကရှေ့သွားကောင်းဆောင်ဆိုရင်ကျန်သုံးပါးသည်နောက်လက်အဲ့တော့အဲ့ဒီအဓိပတိကဘယ်မှာရှိလဲဆိုတော့စာမျက်နှာ30မှာရှိပါတယ်သမဏတ30မှာဘယ်လိုဖြေရမလဲဆိုတော့เนาะအဓိပတိ၄ပါးသူကအဓိပတိရဲ့အဓိပ္ပာယ်ရှိမယ်เนาะအဲ့တော့တခုတူအဓိပတိတစ်ပါးကเนาะအဲအကြည့်မှုကောင်းဆောင်ဆိုလို့ရှိရင်ကြံ၃ပါးကတပြိုင်တည်းမဖြစ်နိုင်ဘူးကြံ၃ပါးသည်နောက်လိုက်တမန်အနေနဲ့သာဖြစ်နိုင်တယ်အဲ့အဲ့ဒါကိုဒီမမိတ်ဆွေများเนาะအဲ့ဒါလေးရေးလိုက်ရုံပဲเนาะဒါအဘိဓမ္မာတော့လည်းဒီလိုတင်ခဲ့ရတဲ့ဟိုဟာလေးเนาะအဲ့တော့ပေါ်ရေးချင်တော့ရေးပေါ့နော်အဓိပတိကနှစ်ပါး၃ပါး၄ပါးပြိုင်လို့မဖြစ်နိုင်ဘူးတပါးသာလေးအဓိတိဖြစ်နိုင်တယ်။ဒါကြောင့်လဲဆိုဘယ်ကြောင့်ဆိုတော့နော်စန္ဒာရီတွေဖြစ်နေတဲ့အခိုင်မှာဝရိယအဓိပတိပြီးရင်စိတ်ဓာတ်အဓိပတိဝိမာန်ဓာတ်အဓိပတိဤ၃ပါးတို့သည်နောက်လိုက်တာမန်မြတ်သာဖြစ်တော့ကြအဓိပတိမဖြစ်နိုင်ဘူးနော်အဲ့လိုနဲ့ပဲတပါးကအဓိပတိဖြစ်ရင်ကြံ၃ပါးသည်နောက်လိုက်ဖြစ်ရပါသည်ဆိုတော့အခုကျမတို့နားလည်တယ်လို့ပဲအဲ့လိုချရင်းတိုင်းရပြီเนาะမမေရှင်များเนาะပြီးရင်တော့နံပါတ်3နံပါတ်3အတိတ်ဟိုမေကိုလေးပူဇော်ပေးပါဦးရှင်တဏှာကျင်ရခြင်းဤဆင်းရဲဒုက္ခကိုသိမြင်သောပုဂ္ဂိုလ်တို့သည်မဖြစ်မနေပွားများသင့်သောတတိပတ္တန်၄ပါးတို့၏အတိတ်ပင်ကိုအတိတ်ဤရေးသားဖြေဆိုခဲ့ပါအတိတ်ဤရေးသားဖြေဆိုခဲ့ပါတဲ့နိဝေဒနာအဲ့တော့ဘာဝင်လာလဲဆိုတော့တန်တရာကျင်လေရခြင်းဤတဲ့ဒုက္ခဆင်းရဲကိုလက်သိမြင်သောပုဂ္ဂိုလ်တို့သည်မဖြစ်မနေပွားများသင့်သောတတိပဋ္ဌာန်၄ပါးရဲ့အဓိပ္ပာယ်ကိုအတိတ်ရေးသားဖြေဆိုခဲ့ပါလေအဲ့တော့ကာယ ानु ပတ္တနာတတိပဋ္ဌာန်ဝေဒနာ ानु ပတ္တနာတတိပဋ္ဌာန်စိတ်တ ानु ပတ္တနာတတိပဋ္ဌာန်ဓမ္မ ानु ပတ္တနာတတိပဋ္ဌာန်အဲ့တော့တတိပဋ္ဌာန်မှာကြည့်မှာပေါ့နော်တတိပဋ္ဌာန်မှာရှိမယ်သာမျက်နာဘယ်လောက်လဲဆိုတော့7နှစ်73မှာရှိရယ်เนาะ73အလယ်နားလေးမှာတွေ့ပါလားရှင်တွေ့ပါရဲ့ဒီချဲတွေ့ပါရဲ့ကာယကိုအဖန်တလဲလဲစီးပြန်းချင်းဤအစွမ်းဖြစ်၎င်းအဲ့ဒီမှာမမိတ်ဆွေများထိုးစံပင်စသော32ကောထာတာကာယကိုအဲ့ဒီဟာလေးထည့်ပေးလိုက်ပေါ့အပေါ်မှာကရေးထားလို့ထိုကာယကိုလို့ပဲရေးလိုက်တာအဲ့တော့ကျမတို့ကဒီမှာပုစာကိုဖြေတဲ့အခါမှာပထမဦးဆုံးဟိုဒီတခုတည်းကိုပဲဖြေတာဖြစ်တဲ့အတွက်ကြောင့်မို့လို့เนาะထိုကာယနေရာမှာဗာလဲ32ခေါထာတာဆိုထည့်ရေးလဲရတယ်เนาะမမေးစင်များเนาะအဲ့ဒီမှာ၄ခုလောက်တွေ့ပါလားရှင်ဘူးမဲမဲလေးနဲ့အဲ့ဒီ၄ခုရေးလိုက်ရုံပဲเนาะမမေးစင်များเนาะဒါဖြင့်ခက်ကြီးတော့မဟုတ်ပါဘူးဒီစာအုပ်ထဲမှာအကုန်လုံးအဖြေတွေရှိရယ်เนาะအဲ့တော့မေးတဲ့ဟာကိုပဲကွက်ပြီးတော့မေးတာလေးကိုပဲဖြေလိုက်ရုံပဲကျမတို့ကလေ2000ခေါ်2000ခေါ်နံပါတ်1မိခေါ်လေးပူဇော်ပေးပါအောင်ရှင်နေပါတယ်เนาะဘုရားဘာသာဝင်တို့ဒီအတဝတရားတို့မှပင်ဝေးရန်စုတောင်းလေးရှိကြရာယင်းအတဝရိတိဘေကိုပြည့်စုံအောင်ဖြည့်ဆူ၍ဟုတ်တိစာနှင့်ကိုကုတ်စာတို့ဤကိစ္စအကြောင်းဆန့်ကျင်ဘက်အားဖြင့်တူပုံကိုလည်းအတိတ်ရေးခဲ့ပါ
อาตัวอาตัวเดียดูมาแล้วกินไว้เลยแล้วสุดท้ายเลยชี้ใจยาแล้วเราไม่ก็พิวท่าละแต่แกไม่ได้ไม่ก็บาลามิเลยสุดท้ายอาตัวยัดได้ไปแล้วไอ้ดอกอาตัวยัดได้ไปก็ยี่ใครเนี่ยแล้วทุกคนมาไม่เสียอาตัวอาตัวยัดได้ไปหุ่นชีตัวมาชี้เลยจะมาดูสามีน่าเต็มมาแล้วโอเคป่ะสามีน่าเต็มมาเนาะไอ้ดอกสามีน่าเต็มมาไอ้อาตัวยัดได้ไปยี่ยามไหมต้องเจอสิต้องเจอเราเยี่ยมไหมพี่เนี่ยข้าจะรอแกยืมยาไม่ก็ว่าเลยไอ้บ่าวอาที่เบที่เปียโนได้เลยสูรุษีเนาะเพราะว่าแต่งเอาเปียโนเนี่ยเนาะไอ้ธรรมะอาพี่สูบเลยเบที่เปียโนเลยสูรุษก็จะรู้ใจอ่ะแกยืมตัวอันลุงยมไม่เป็นเนี่ยคือได้เป็นพี่สูงเอาลูกพี่ได้ด้วยจำรู้ได้เป็นก็ต้องกูสูรุษีต้องกูเลี้ยงไปยาบ้างไหมมาลุงเนาะไอ้กูดีไม่ก็ยาสูงต้องกูเลี้ยงยาบ้างไหมพี่เอาเดี๋ยวสั่นเนี่ยก็สั่นด้วยแหละเนาะก็กูซาลุยเลยเกษาเลยเจ้าเลยเลยสั่งเจ็บเลยตุนีบงเลยไอ้ที่เอาที่สั่งเนี่ยก็กูซาเลยรอดียามามีเลยเนาะมามีสิมามีเลยด้วยจะมึงมาพิมพ์มันเลยกูเจ็ดหายไหมไอ้รอเนี่ยสามีนาลีสามีนาลีเอาที่สั่งเนี่ยก็กูซาเลยเนาะเกษาเลยเจ้าเลยสั่งเจ็บเลยเลยนาลีมาชิบาร์เลยเกษาเลยเจ้าเลยสั่งเจ็บเลยเนาะได้พิยงไหมเนาะมามีสิมาเนาะพี่เอ๋นับหนึ่งไม่ก็เลยปูจอไปเปล่าใช่ไหมสามีเวรอดตัวรู้อีกว่ากายาดีแกสาดีจังที่ยาบาดเลยเก็บรีกายาหาลาดูตารู้ว่ากายาจังดูคู่ช่วยบ่งกูประมาทเช่นสวาเป็นยาอยู่กาดีสามีนายนหากวยผู้พี่นายนกางเอ๋แม่เก่งพี่นายนพลานาจ้าตัวที่ยาดูกูเลยที่สุดละไอ้ดอกสามีเวทตัดวารุเย่และรูปกายหาและแก่สาติจาพิยาบาลีและแกบริการหาราโกตาและรูรูปกายอีเจ้าทูหูและสุยาบโกอุปมาเนี่ยดีกว่าเทชาตัดติมพิยาและไอ้ดอกหาราหาราสามีน่าจะเซเนสติปโอนะแต่เซนเนสติมามาไม่สิมยาไม่รู้พี่ไม่เลยพี่เป็นน้ำมาชามเลยตีแล้วมาไม่สิมยารูปกายาติแกซาติจาวพี่ยาบาลีกับริการาฮารากูตารูปกายาอีเจ้าทูหูสุยาบงฮารารีบาเอทูเรจาติบิโอนัมเบติฮาวพี่พี่อามะนัมเบติไอ้ดออุปมาเนตกว่าเลยอุปมาเนตกว่าสุยิงอัชัยดอดีเนาะตรุตาโกนูไตจินซาติภิและทอกปัดตะเกตุและซุ่ยมิดอไอโกและทอกปัดซีนายทอกปัดซีดอไตแกตุละกาและกัปปริอาการะอาหาระหาและเบรูปกาละโกทอกปัดไขซีเดะเตะไอ้รอยุกไอ้รอเอยุกโกผิดซีดากะอาจารย์ลีบาลิกันไสอุรุอาหาระอาจารย์ลีบาจาผิดเดะดาบิเมมะเมซิเมียติอาจารย์ลีบาจาผิดละเดะไอ้กัมมะซายุกจีโกดีไดอีทาโลอะแตมะชินไนมูบาลุยามาละซอจมารุอาหาระเนทอกปัดยามะกัปปริการะอาหาระเนทอกปัดมาตาลิจมารุขณะกว่าเสร็จปีรอเสร็จแล้วปีรออัตชิมเนาะพี่นารกว่าแซ่ผิดนายันเนี่ยขากวยโบผิดนายันเนี่ยก้างเงินแม่เก็บผิดนายันปรานาจาตัวเจ้าเยเลยเอ้อชิดะบักกะธรรมะไม่สิรุเอ้าหมอบาเวชื่อเลยดิเชเอาชื่อมาชื่อเลยมาไม่สิเมียนาวไปอกอจีอแจ่ผิดตัวตะยาเมียสร้าตุบาล่ะရှင်แล้วพี่แซ่ผิดปอนายันปรานาจาได้เจ้าเยอ่ะบาแลวิตาปาติเชวิตาปาติปอนายะจ้ะรอวิริยะโบเนาะวิริยะแม่เก่งผิดปอนายะก็จ้ะรอเฮ้ยเนาะเฮ้ยเออสัตว์เลี้ยงผิดอ่ะมั้ยเออส่วนมาไม่สิเนี่ยแค่ๆหมูไม่ရှိတော့ပါဘူးမိကောမြင်လိုက်ပြီဆိုတာနဲ့ဘယ်နေရာရှာမယ်ဆိုတာလေးကိုတည်သွားပြီပြီးရင်နံပါတ်3မိကောလေးပူဇော်ပေးပါဦးရှင်တပည့်ကြီးများရှင်ဒီအဘယ်ပုဂ္ဂိုလ်တို့ကိုချီးမြှောက်လို့၍ဓာတုဒေသနာတော်ကိုဟောတော်မူပါသည်ဖြည့်ဆို၍ခန္ဓာအာယတနာဓာတု၏အခြားမဲ၌သစ္စာ၄ပါးကိုဟောရခြင်း၏အကြောင်းကိုလည်းရေးပါအဲ့ဒါဒီစာမျက်နှာ20မှာရှိပါတယ်20ပါဒီတစ်ဘက်ကအဲ့တော့2000ခုနှစ်ကဘာလို့မေးရလဲမမေးစင်냐
อายตนะมีเลยเนาะอเปปุกูอายตนะฮ้อราเลยสุดเรามีเลยอะคุณนัทคอนคอนมาบอกมีเลยอเปปุกูฎัตติฮ้อราเลยสุดอะเรามีนะเนาะดาพี่ไอ้ขันธาฮ้อราเยอายตนะฮ้อราเยฎัตติฮ้อราเยไอ้สยาเลยอ่ะเลยมาเมษินเนี่ยไม่ผิดมะนี่ရှင်ပြီးတော့ကြည်ထားရမယ်အဲ့ဒါလည်းပဲအဲ့အလှဲ့ကြမေးတဲ့သဘောမှာရှိတယ်မာမေစင်ညာအဲ့ဆိုလို့ကြည့်ရင်တယောက်လောက်အဲ့တော့ဘယ်လိုဖြေရမလဲဆိုတော့သုံးချက်လုံးဖြေရမယ်เนาะမာမေစင်ညာเนาะဒီကောပြန်ကောက်လိုက်မယ်ဆိုရင်တပ်ပဲ newဖျားရှင်သည်အဘယ်ပုံကိုကိုချိမြောက်လို့ရေလဲဒါဖြင့်ပုံကိုကဘာပုံကိုမျိုးလဲယုံနယ်နှစ်ပါး၌တွေ့ဝေသောတတဝါเนาะပုံကိုနဲ့မေးတော့ပုံကိုလို့ထည့်လိုက်မှာပေါ့ယုံနယ်မှာနှစ်ပါးမှာတွေ့ဝေသောပုံကိုအင်ဂျီအားဖြင့်နှုသောအင်ဂျီရှိသောပုံကိုเนาะတရားအားဖြင့်အကျယ်ကိုကြက်နှစ်သက်တဲ့ပုံကိုကိုချိမြောက်လို့ရေဓာတုဒေသနာကိုဟောတော်မူပါသည်ရမလားမမေစင်ညာအဲ့ဒါရပါတယ်ဆရာမရှင်ဟုတ်ပါတယ်โอเคပုံကုန်နဲ့မျိုးကျွန်မတို့ကပုံကုန်နဲ့ပြောင်းပြီးဖြေလိုက်တာတတဝါနဲ့မေးတတဝါနဲ့ပြောင်းပြီးဖြေမယ်เนาะမမေစင်များပြီးရင်မေးကောမပြီးသေးဘူးဖြေဆိုရွေးလက်ခန္ဓာအာယတနာဓာတ်တို့ရဲ့အချမ်းမဲ့မှာလက်တစ္ဆာလေးပါကိုဟောရခြင်းအကြောင်းကိုလည်းရေးပါလေအဲ့တော့ကျွန်မအဲ့တော့သင်တော့ကတော့မှပြောသားသေးတယ်လေအရှိမခန္ဓာဟောမယ်အာယတနာဟောမယ်ဓာတ်ဟောမယ်ပြီးမှပါဟောမှာလဲတစ္ဆာကိုဟောမယ်အဲ့ဒါဒီအောက်အပိုက်အောင်ဆုံးအပိုင်းမှာမမိတ်ဆွေများတွေ့ပါလားရှင်တွေ့ပါတွေ့ပါအဲ့ဒီအောင်ဆုံးပိုင်းလေးဖြေရမယ်နော်ခန္ဓာအနာတ္တကိုသိရှိပြီနော်တန္တရာဝဆင်းရဲ့နိုင်လက်ဖြစ်ခြင်းနဲ့ဖြစ်ခြင်းအကြောင်းတန္တရာဝဆင်းရဲ့မှာဆုံးနေခြင်းနဲ့ဆုံးနေခြင်းအကြောင်းတို့ကိုလက်သစ္စာလေးပါအစွမ်းဖြင့်ဉာဏ်မျက်စိဖြင့်ရှုမြင်ရပါသည်ဘုမတာထုခန္ဓာအာရဏတ္တသည်မေဖို့နိဗ္ဗာန်တည်းဟုသောကျေးဇူးအထူးကိုဆောင်နိုင်ပေမည်တဲ့ဒါကြောင့်မို့လို့ခန္ဓာအယနာဓာတ်တွေကိုဥစွာဟောကြားပြီးမှသစ္စာဒေသနာတော်ကိုလည်းဆက်လက်ပြီးတော့ဟောကြားတော်မူပါသည်တဲ့เนาะဒါလေးဖြေရမယ်เนาะမမေစင်များเนาะဒါဖြစ်ရင်မမေစင်များဒီလောက်ဆိုရင်တော့တော်တော်ကိုဖြေတတ်နေလောက်ပြီပြီးရင်2008နံပါတ်1မိခွဲလေးပူဇော်ပေးပါဦးရှင်2008သမောစီပိုင်း၌ပြဆိုသောသင်္ကဟ4ပါး၏အဓိပ္ပာယ်ကိုအတိအသေးရေးသားဖြေဆို၍กายกันธาဤตบောအဓိပ္ပာယ်ကိုလည်းပေါ်လွင်အောင်ရေးသားဖြေဆိုခဲ့ပါအဲ့တော့သမုတ်စည်းပိုင်းမှာပြဆိုခဲ့တယ်လက်သင်္ကဟ၄ပါးရဲ့အဓိပ္ပာယ်ကိုအတိအသေးဖြေဆိုလဲဒါဆိုရင်ဟိုအဓိပ္ပာယ်ဖွင့်ဆိုချက်ကိုမင်းနေတာဆိုတော့စာမျက်နှာ၁မှာအကုသလသင်္ကဟမေတ္တကသင်္ကဟဘောဓိပက္ခသင်္ကဟတပ္ပသင်္ကဟအဲ့ဒီ၄ခုမမေ့စင်များတရားလောက်ပူဇော်ပေးပါအောင်အဲ့ဒါကိုဖြေရမှာနော်2008ฮัลโหลสามัญนาติกะเนาะสามัญนาติกะ4ခုဖြေရမှာเนาะမမိတ်ဆွေများเนาะအကုန်ဆိုပြပေးရမှာလားအကုသလတင်္ကဟဲမေတ္တကတင်္ကဟဲဘောဓိပက္ခိယတင်္ကဟဲတပ္ပတင်္ကဟဲအကုန်ဆိုပြရမှာလားအဲ့ဒါဆိုအဲ့ဒီ4ခုအဲ့ဒီ4ခုဖြေရမှာเนาะအခုမဆိုပါနဲ့တော့เนาะအဲ့ဒီ4ခုဖြေရမှာစေယုံငယ်ညာတော့မဆိုတော့မမိတ်ဆွေများเนาะအဲ့ဒီ၄ခုဆိုတာဘာလဲဖြေရပါမယ်။ပြီးရင်လည်းကာယကံထရင်းတဲ့သဘောအဓိပ္ပာယ်ကိုလည်းပေါ်လွင်အောင်ရေးသားဖြေဆိုခဲ့ပါဆိုတော့မမိတ်ဆွေများအဲ့တော့မင်းကောအသွားလာကိုကြည့်ရိုက်ခြင်းအားဖြင့်အဓိပ္ပာယ်ဖွင့်ဆိုချက်တွေအကုန်လုံးကြက်ထားရပါမယ်မမိတ်ဆွေများနော်။အဲ့ဆိုလို့ရှိရင်အခက်ခဲမရှိတော့ပါဘူးမမိတ်ဆွေများကာယကံထရဲ့သဘောအဓိပ္ပာယ်တဲ့ဘယ်နှမ်းမှရှိလဲဆိုတော့ကာယကံထ။ဆံမျက်နှာတော့မှာအပေါ်ဆုံးမှာကာယကံထဟုတ်တယ်ကာယကံထအဲ့တော့နှစ်ချောင်းပဲရှိတော့ပူဇော်လိုက်ပါဦးတရားလားမမေစစ်တရားလားဓမ္မကာယနဲ့ယူပဓမ္မကာယနဲ့ယူပကာယကို၎င်းပစ္စုပန်ကာလနဲ့အနာဂတ်ကာလကို၎င်းဖြေနိုင်ခတ်အောင်ရစ်ပက်ထုံးဖွဲ့တတ်သောကြောင့်ကာယကံထမြည်ဤအဲကျေးဇူးတင်ပါတယ်တာတုပါအများလည်းပဲစာလိုက်နိုင်သွားတာပေါ့နော်ပူဇော်ပေးလိုက်တော့နံပါတ်1မိခိုးလေးတရားလားပူဇော်ပေးပါအောင်တတဇာနေဂာနိ၌တတဇာနေဂာနိ၌ဇာနာအင်္ဂါခေါ်ဆိုရခြင်းအကြောင်းကိုရေးသားဖြေဆို၍အောက်ပါတို့၏အဓိပ္ပာယ်ကိုလည်းမှန်ကန်စွာရေးသားခဲ့ပါဇက်ခုံတွင်ခါခွေအဓိပတိကားငယ်အာဟာရအဲ့တော့ဟုတ်ကဲ့ဓာတုပါရှင်အဲ့တော့တတဇာနေဂာနိမှာလည်းဇာနာရဲ့အင်္ဂါရဲ့ခေါ်ဆိုရခြင်းအကြောင်းကိုရေးတယ်ဒါဆိုလို့ရှိရင်မမေစင်များတဲ့အဓိပ္ပာယ်ဖွင့်ဆိုချက်ကိုရေးခိုင်းတာအဲ့ဒီစာမျက်နှာ6မှာရှိပါတယ်စာမျက်နှာ6
ช่ไหมแต่เพนักคุณนี่เลยใช่ไหมนั่นเท่าเชื่อป่ะใช่แล้วน่าสุดาบาลเลยสายอุเบกย์เราเนาะแต่สายเนี่ยได้ไปอุเบกย์ยามาเนาะมาไม่สิ้นยาสายเนี่ยได้ไปกันนั่นเชื่อชีเจนั่นเชื่อสโลว์ยี่ยามาไหมเออดีสันดีนั่นเท่าต้องนัวเลยไม่พูดเลยเนาะมาไม่สิ้นยาพี่เอ็งก้าเลยเอ็งก้าสุดาก้าบาลเลยเอ็งก้าใส่ไปไอ้รู้สายเนี่ยเอ็งก้าใส่พี่ใส่พี่ตัวจ้าวิเทศตัวสุดท้ายจะบ้าบ้ากูเอ็งก้าหูขอสุบาร์ดีดาโรบีดมาโรอันนั้นเลยได้ตามไปยี่ยามาปนอ๋อมาไม่เสียเนาะวิเตวิสาระปีติอันคู่อะไรบ้างเลยวิเตวิสาระปีติทอมนาดาซานเนทอมนาดาซานเนอุเบคาซานเนเนเอกากราซานเนมาเป็นเช่นซานเนก้างับบ้าไปสิดาตัวจมารัวชกยี่ปีไรบ้างมอนอ๋อไอ้โรวิเตวิสาระปีติวิเดนเอกากราซานียาคนละบาซานียาคนละบาซานเองก็มางาบาวิธีนาคุณเองก็รู้ข้อสุดยอดยิ่งจังสุดเลยไอ้รอเองก็ยี่มาบ่ไอ้รอซานเองก็งาบาสิเลยซานเองก็งาบากับอะไรวิธีวิสาระปีติวิธีนาเอกกระทาไอ้รีตบาร์ตบาร์จินซีอาบาลเลยเองก็บ่เนาะไอ้รอซานเองก็บ่คุณมีอะไรเองก็แบบมีรอที่มารู้ว่าซานเองใส่พี่โตวิธีพอยี่ปีเลยยานเนาะวิเทวิสาระปีติวิรณาเอกกถาสาตโตสิทธิตัยตบาบาโกเองก้าหูขบาติเนาะตบาจินสีโกเองก้าหูขบาติธรรมะมโลชินเลยวิเทสาตโตสิทธิตัยตบาบาโกเองก้าหูขบาติเนาะตัวเองก้าสุดาเองก้าไปเลยเนาะเองก้าที่ใส่ปายไปอาจารย์มโลใส่ปายนี่ตะคุซิโอไปเองก้าลูกขบาติเอ้ายาละมาไม่สิเนี่ยปองไลโตมาแซงผิดตัวละตบาจินสีที่บาเลยเองก้าบาดเจ็บดีเองก็พี่บาดแผลไม่ดีเลยสิโรสักคนตรีเลยอดีตดีเลยอาหารเลยได้ไปกูยี่เลยมาไม่สิ้นเนี่ยได้สิได้ไปดีกูมาไม่สิ้นเนี่ยมาเพี้ยนมันเลยเจ็ดท่ายาบาดไหมสักคนตรีเลยสักคนตรีก็สามีน่ะเปล่าเลยเช่นมาบาดเจ็บจริงสามีน่ะเช่นมาสามีน่ะเช่นมาเลยสักคนตรีเลยแค่นั้นมันไม่ใช่เมียด้วยบาลาชินสักคนด้วยเล่นอะไรบาลาชินเบี้ยวเรียนรู้กูสุยาตัวจ้าสักคู่ปตาระยูตีสักคนด้วยมีอีไอ้รอมีจีสักคู่ซาสักคู่ซาตีดูดีเนียมาจมารัวดีเนียมาสักคนด้วยเว้ยมีอะไรตัวจามุลูสักคู่ตีบ่เนาะสักคู่ปตาระตีบ่เนาะไอ้รอสักคู่ปตาระยอดีสักคู่วิญญาณดูกูสักคู่วิญญาณกูมีจีกิสานายสุยาตัวจ้าสักคนตรีมีอีเอ๋ดิลูกยาวยี่มาบ่เนาะมาไม่เสียเนาะไอ้ราดีตะคู่เว้ยไม่เย่ตะคู่เว้ยสัตว์ทวีดอกพี่ไล่ไหมไอ้ราดีนัทเท่าเสียมาไม่ได้พี่นัทตะคู่ก็อธิปติเลยนัทตะคู่ว่าอาหารเลยอธิปติเลยอธิปติยาเป็นน้ำมาชีเลยสุดท้ายนั่นน่ะเซบ้าติเช่อธิปติยาเซอธิปติยาเตสะดาบิยมิมิเนี่ยสะยวยผิดกုံต่อตัปปยุตยาโตอีอศีตะเคจิมุผิดต่อจาอธิปติมีอีเออะห่าเลผิดอ่ะมั้ยปิยะกะจารออาหารอะอาหารละดิเพ่มาตะเสะแท้เว้ยมาเมษีเนี่ยเนาะอาหารเออาหารดิบลูผิดอ่ะมั้ยออซาลีเช็คคุญะต่ออาหารสะอัฏฐกะอัฏฐะออซาลีเช็คคุญะต่ออัฏฐกะละยุตติအထကလယုတ်စတိတို့ကိုစောက်တတ်တော့ကြောင့်အာဟာရမီဤနော်အဲ့နေရာလေးကိုဖြေရမယ်ဒါကြောင့်မမေးစီမြအဓိပ္ပာယ်ဖွဲ့ဆိုချက်လို့မဖြစ်မနေကြက်ထားရမယ်နော်ပြီးရင်နောက်တစ်ပုဒ်နံပါတ်3မိကိုလေးပူဇော်ပေးပါအောင်ရှင်တရားလောက်သမှုတရားကြောင့်ဒုက္ခဖြေရသည်ဟုဆိုရာသမုဒိယကြောင့်ဒုက္ခကြောင့်ဒုက္ခဖြစ်သည်ဆိုတာသမာဓိအပေကြောင့်ဒုက္ခဤကရဏအကြောင်းတရားဖြစ်သည်ကိုတိရှာရှင်းပြပြီးခန္ဓာနှင့်ဥပါဒနာခန္ဓာတို့၏ထူးခြားပုံကိုလည်းရေးခဲ့ပါသည်သမုဒိယကြောင့်ဒုက္ခဖြစ်ရသည်ဟုဆိုရာလည်းတဏှာသည်အပေကြောင့်ဒုက္ခရဲ့ပဒါနအကြောင်းဖြစ်ရသည်ကိုလည်းတိရှာစွာရှင်းပြတဲ့နော်အဲ့တော့ဒုက္ခရဲ့ပဒါနအကြောင်းရင်းရတဏှာတဲ့
ไอ้เดี๋ยวมาไม่สิเนี่ยสามีน่ะเปล่ามาตัดชามเลยกูมาตัดชามจริงกูมาวะสามีน่ะกูกูสักกูวะจริงสามีน่ะสักกูยังเอาส่งนี่มาวะจริงสามีน่ะสักกูยังเอาส่งนี่มาเจ้าข้าอาจารย์เนี่ยอันนั้นตนากูตาตมุริยาหูสุยาเจอาจารย์โอเคตนากูตาตมุริยาหูสุยาเจอาจารย์เนาะไอ้นี่ทุกอย่างแหละตนาตีแหละทุกข์ให้ปรานะอาจารย์ผิดอีสุดาเนาะไอ้ต้องเจยยามเนาะมามิเซมเนาะพี่อ่ะคามานามิงก็ตะคู่กะขันธ์เนี่ยแหละอุปาทานเนี่ยขันธ์รู้เยทุกข์บงก็แหละยีเก้บาเนี่ยจะชอบมาจะชอบสักชามาขันธ์ายะอุปาทานะขันธ์ายะเนาะไอ้တော့อะทุไอ้တော့တရားလောက်ပူဇော်ပေးပါဦးလားဒါလေးอ่ะခန္ဓာလောကီဖြစ်စေလောကုတ္တရာဖြစ်စေသဘောအဖြင့်တူကုံသောတရားတို့ကိုပေါင်း၍ပြခြင်းဟာတာမညာအဖြင့်ဉ္စက်ခန္ဓာဟုခေါ်တော်မူ၏ဥပါဒနာခန္ဓာဝိပဿနာသောဤအာယုံကိုပြခြင်းငှာအတ္တဝတ္တရားတို့ဤအာယုံဖြစ်ကုန်သောတရားတို့ကိုဥပါဒနာခန္ဓာဦးခေါ်တော်မူ၏အဲ့ဒီမှာကျမတို့ကလေဟိုခန္ဓာလို့ခေါင်းစရာတတ်ထားတယ်ပြီးရင်တမညာအဖြစ်နဲ့ပြစ္ဆေခန္ဓာကိုခေါ်တော်မူပါသေးတယ်အဲ့ဒီနေရာမှာခန္ဓာကိုခေါ်တော်မူပါသေးလို့ပြောင်းရေးလိုက်မယ်နော်မမေစင်မြန်နော်ခန္ဓာလို့မေးတဲ့အတွက်ကြောင့်မလို့အကယ်၍ပြစ္ဆေခန္ဓာလို့မေးကောမေးရင်ဒီအဖြစ်ပဲဒါပေမဲ့ပြစ္ဆေခန္ဓာလို့ပဲအဆုံးတတ်ပေးမယ်နော်အခုကခန္ဓာလို့မေးတဲ့ကြာအဲ့ဒီနေရာမှာပြန်ပြင်ရေးလိုက်မှာခန္ဓာလို့နော်အပြည့်အပြည့်အတူတူပဲအဲ့တော့မိခိုးပေါ်ကြည့်ပြီးတော့ကျမတို့ကပြားပြီးဖြေသွားမယ်နော်အဲ့တော့အဲ့ဒါဒီ2008ခုနှစ်မှာမေးပါတယ်ပြီးရင်နောက်တစ်နှစ်2009ပြီးရင်ခဏနားမယ်နော်မမေးစင်မြန်2009နံပါတ်1မိခိုးလေးပူဇော်ပေးပါဦးရှင်ဘုရားဘာသာဝင်တို့သည်ဩဃလေးဖြာတန်တရားမှလွတ်ရန်စုပေါင်းလေးရှိကြရာဩဃဟုဆိုရခြင်းအကြောင်းကိုရေးသားဖြေဆို၍အဘတို့၏ဒိဋ္ဌိကိုလည်းပေါ်လွင်အောင်ရေးသားဖြေဆိုခဲ့ပါကာတိနိဝရဏခါဝေအနုတယကာကေတန်ရောစဉ်ကာကြီးကိတေသာဒါဖြင့်မမိတ်ဆွေများပေါ်လွင်သွားပြီဒိဋ္ဌိဖွင့်ဆိုချက်တည်းပဲဟုတ်တယ်နော်ဟုတ်တယ်နော်ဒါပဲဖွင့်ဆိုချက်တွေပဲဗုဒ္ဓဘာသာဝင်တို့သည်တဲ့ဩဃလေးပြတန်တရာမှလွတ်စူတောင်းလေးရှိကြရာလဲဩဃဟုခေါ်ဆိုရခြင်းအကြောင်းကိုလဲရေးသားဆိုဩဃသည်စာမျက်နှာနှစ်မှာရှိပါတယ်မမေစင်များအဓိပ္ပာယ်ဖွင့်ဆိုချက်ဘယ်နှစ်ချက်ရှိတာလဲ3ချက်ရှိတယ်3ချက်နော်ပြီးရင်ဘာကိုမေးတာလဲနိဝေရဏရဲ့အနုတယရဲ့တန်ရောစင်ရဲ့ကိလေသာရဲ့တဲ့နိဝေရဏစာမျက်နှာ3မှာရှိတယ်နိဝေရဏနော်အဲ့တော့နိဝရဏက2006မှာလည်းမေးခဲ့ဘူးတယ်အခု2009မှာလည်းမေးတယ်ပြီးတဲ့အခါကျရင်နောက်တစ်ခုသည်အနုတယလည်းမေးတယ်2006မှာလည်းတွဲပြီးတော့မေးခဲ့တယ်အခု2009မှာလည်းမေးတယ်တန်ရောစီသည်ဒီဘက်မှာတကြောလုံးပဲမမေးဆွေများအဲ့ဒါလည်းတန်ရောစီလည်း2006တော့လည်းမေးခဲ့တယ်နော်အခု2009လည်းမေးတယ်ပြီးရင်ကိနေတာလည်း2006မှာမေးတယ်အခု2009မှာလည်းထပ်မေးတယ်ဒါဆိုဒါတွေပဲတော့မမေးဆွေများနော်ပြန်နံပါတ်2မိခိုးလေးပူဇော်ပေးပါဦးမမေဆွေများစတ္တာရောအဓိပတိ၌အဓိပတိရဲ့အဓိပ္ပာယ်စတ္တာရောအဓိပတိ၌အဓိပတိအဓိပ္ပာယ်ကိုရေးသားဖြေဆို၍ဒီပြစ္ဆဝိညာဉ်တို့၌ဇာနေမယာချင်းရေးသားကိုလည်းဖြေဆိုခဲ့ပါအဲ့တော့နည်းနည်းတော့အဲ့မှာဒုတိယမိခိုးလေးကိုပဲဖြေပေးရမှာပထမမိခိုးကအဓိပတိရဲ့အဓိပ္ပာယ်ကိုပဲရေးခိုင်းတာဆိုတော့စာမျက်နှာတက်ဆက်နော်မိမိနဲ့ဆက်ရွေးဖြစ်ကုန်သောတန်ပြုတ်တရားတို့အရှင်သခင်ဖြစ်၍ခုနလေးရမှာမေးသွားတာ2008ကလည်းမေးတယ်2009လည်းမေးတယ်เนาะမမေးစင်ညာတစ်ခါတရံမှာဇက်တိုင်မေးတယ်တစ်ခါတရံမှာနှစ်နှစ်ကျော်သုံးနှစ်ကျော်အဲ့လိုချပြီးတော့မေးတယ်ပြီးရင်ဒုတိယမေးခေါ်ကဘာလဲဆိုတော့ဒွေပြစ္ဆဝိညာဉ်တို့နိုင်လဲဇာနေမရခြင်းအကြောင်းကိုလည်းဖြေဆိုလဲဒါဆိုရင်အမျက်နှာ17မှာပါဒီချဲဇာနေမထိုက်တော့တရားဇာနေမထိုက်တော့တရားအလယ်နာလေးမှာเนาะဒွေပြစ္ဆဝိညာဉ်30တို့သည်တဲ့ဝိတက်ကင်းတော့ကြောင့်လဲအာယုသေးကိုရှေးရှုကများဖြစ်၍เนาะထိုတွေတို့ထွေထိုတွေပြစ္ဆဘာလဲထိုတွေပြစ္ဆဝိညာဉ်30အဲ့
อดีปีศาจวิญญาณเสียแล้วทุกข์ดุขาอุเบกขาเวรนาอีกก็ถ้าดูไหนในเทศชีตเลยเวอายุตัวแก่ยิ่งชูจริงอ่ะเจ้าอย่างมหาดจังสันเนมทายผู้อะไรพี่ยามาบ้างพี่เนี่ยไปต้องมีคนเลี้ยบูโซไปเปล่ามาไม่ใช่ไหมไอ้ที่ป่าด้านไหนไอ้ที่ป่าด้านไหนไอ้ที่เอญาเนไอ้ที่ป่าไอ้ญาโรกูที่ที่เขาพยายามทุกข์ให้อาจารย์พี่ตัวอาจารย์ตัวกิเลสตามยาเลชีบาลเลยแต่นาโกดาตมุริยาหูขอยาจึงอาจารย์กูเลยพิสูจน์แก่ว่าเอออะไรอยู่ว่าเต็นท์ว่าล่ะติชาเลี้ยบพยาดีไอ้เราไอ้ที่ป่าด้านมาไอ้ที่เอญาเนี่ยและไอ้ที่ป่าไอ้เอญากูที่ที่เขาพยาเลยแล้วพี่ดีเด็ดขาดมาไม่ใช่ไหมไล่ลีตาทำไหมเอญาตียากูไม่ได้บ้าได้แบบเพื่อสุจริตมาเข้าตัวบ้าบูไอ้เราไอ้ที่เอญาส่วนสามีน่ะสลิสามีน่ะเอ๊ะเขาบุกขนาดนี้ที่ใช้สลีบอ่ะเอ้าเดี๋ยวไอ้ที่ไอ้ที่แปะที่มาไอ้ที่เนี่ยไอ้ที่แปะไอ้เราไม่เป็นไงไอ้ที่อาจารย์รอได้แปลกอาจารย์รอแม่ผู้เอ็งจะแม่ผู้ยามูอามีปุ้ยซิมุดีไอ้ที่กูอาจารย์รอไอ้ที่เราไม่ได้ด้วยจามูไอ้ที่เบน่ามาไม่เป็นไงกูจะมาบาเบย์ยิ่งขนาดเลยจูไอ้ที่อาจูไอ้ที่แปะกับบาเลยอาจารย์กูไอ้ที่เราจะเบน่ามายิ่งไอ้ที่วิดาเบนี่ไอ้ที่เราเลยอายาเดียไอดีวิดาเป็นยังเนาะไอดีป่าดาเย่อายาเดียกะเนาะแต่ฮะจัดดาอุปนิสัยเป็นซีอีเอสวันพีตียาจ้าพีโตเป็นน้ำมันยี่ทำไหมเนาะมาไม่สิมันเนาะอปมันยาชีเนาะอปมันยาชีเย่แต่ฮะจัดดาเปลี่ยนกุญแจกุญแจไปมาอุปนิสัยอุปนิสัยปิสิอิสวัพีปิสิอิสวัพีตียาอาจารย์พีโตตียาอาจารย์พีโตสันดาวริยาสิตาวิมานตาดูกุยาบดีสันดาสิทธาสันดาวิริยาสิทธาวิมานตาดูกูยาบาดีมีบายลาชีไอ้ยาป่าดาวโคราลาป่าดาวโคราลาที่เชไอ้ดีป่าดาลิโอเคที่ป่าดาสุดาไอ้ดีแบบไปลิโอเคสุดาที่เชื่อถือฮาร์ดว่าเราไอที่อยู่จารอไอที่วิดาเป็นยังป่าราจารอสันนาเซตาวิริยาวิมันตาสุบิโรรอลูโรพิโอวาบีไอที่กูไอที่วิดาไอที่วิดาเป็นยังป่าราโอจารอสันนาเซวิริยาวิมันตาลูลูมิโรพิโอเลยที่เชื่อไอสุดาปงนักคู่ปังไลโดไอที่แบบบ่เนาะไอที่แบบขวาจารอปงนักคู่ปังทาร์เอพีบ่เนาะที่เชื่อเนาะครับโอเคเข้าใจเนาะไอ้ส่วนนี้กูว่าอยากจะเอามีอะไรด้วยจามุลุไอ้ที่ป่าราสุราตีไอ้ที่ป่าไอ้จามุลุสันดาสัยดาวริยาวิมาตายาเลยเนาะโอ้มาจารอไอ้ที่อาจารอไอ้ที่วิดาเป็นยังไอ้เราไอ้นักคู่มาไม่สิมีอะไรอัตลายยาอะไรพี่เดียด้วยจามุลุเตียปุโซไปภาษีไอ้ที่อยากจะเอาไอ้ที่ป่าราอยากจะเอาไอ้ที่ป่าราสุราเลยป่าราสุราก็เชี่ยแค่ไอ้တော့ไอ้ที่ปากโกยาพูด้วยแหละเฉิกันเจ้ายินติ4ခုရှိတယ်สันนาวิริยะสิทธะวิมานตะအဲကြောင့်မို့အရာကောက်လိုက်လို့ရှိရင်အဲ့ဒီ4ပါแหละเนาะအဲ့တော့တရားလောက်ပူဇော်ပေးပါဦးရှင်မှတ်သားမှာစို့လို့ไอ้ที่အရာတရားไอ้ที่วิดาအပိယင်ไอ้ที่ပါဒအရာတရားသဟဇာတဥပနိတယပစ္စည်းအစွမ်းဖြင့်တရားအကြောင်းဖြစ်သောစန္ဒာဝီရိယစိတ်ဓာဝီမန္တာတို့ကိုရပါသည်ဟုတ်ကဲ့ပါအဲ့ဒါဖြေရမယ်ပြီးရင်နောက်တစ်ခုမေးခေါ်သည်ဘာမေးရလဲဆိုတော့ဒုက္ခဤအကြောင်းဖြစ်တော့လေအခြားသောကိလေသာများရှိပါလျင်လေတဏှာကိုပဲဘာဖြစ်လို့သမုဒိယလို့ခေါ်ဆိုတာလဲလေအဲ့ဒါမမိတ်ဆွေများကိုပေါ်ပေးထားတာလားမသိဘူးရှိတယ်ပေါ်ပေးထားတာလားစာအုပ်မှာပါတာလားခဏလေးစာမျက်နှာဘယ်လောက်လဲဆိုတော့
တဏှာကိုပဲမမေဆင်မြတ်တွေ့ပါလားသမီးနာဘယ်လောက်လဲဓမ္မမေဆင်မြတ်16လောက်မသိ16လောက်မှာဒုက္ခရဲ့အကြောင်းများအနတ္တနာကိုသာတမှုတရားဟုဆိုရခြင်းအကြောင်းနှစ်ကမေးထားတဲ့အပုပ်ပဲလားမသိဘူးဒီချက်ဟင်ချစ်တနှစ်ကမေးထားတဲ့ဒုက္ခဤအကြောင်းများအနတ္တနာကိုသာတမှုတရားဟုဆိုရခြင်းဤအကြောင်းဒုက္ခဤအကြောင်းဖြစ်တော့လေအခြားသောကိလေသာများရှိပါတော့လေတဲ့ပြထန်းသောဗရဏအကြောင်းဖြစ်သောကြောင့်ပြထန်းသောဗရဏအကြောင်းဖြစ်သောကြောင့်အဲ့ဒီတော့ကလေလိုင်းတော့တားခဲလိုက်သေးတယ်အဲ့ပွင့်ရဒါလေးပဲဖြေရမှာဆိုပြီးတော့လေပြထမ်းတော့ဗရဏအကြောင်းဖြစ်တော့ကြောင့်တဏကိုသမှုတရားကိုခေါ်ဆိုရခြင်းဖြစ်ပါသည်ခေါ်ပေးထားတာလားမမေစီများဗရဏအကြောင်းဖြစ်တော့ကြောင့်ခေါ်တော့ခေါ်ပေးတယ်တဏသည်ဒုက္ခဤဗရဏအကြောင်းဖြစ်တော့ကြောင့်တဏကိုသာသမှုတရားကိုခေါ်၏အဲဟုတ်တယ်အဲ့တော့ဒုက္ခရဲ့ဗရဏအကြောင်းဖြစ်တော့ကြောင့်ဒီစာမျက်နှာ16ရဲ့လေအောက်ကကြီးနှစ်လေး6ကျောင်းမြောက်မှာသောကြောင့်မြောက်မှာရှိတယ်ဒုက္ခဤပဒနာကြောင့်ဖြစ်တော့ကြတွေ့လားရှင်တွေ့လားရှင်တွေ့ပါတယ်ဟုတ်တွေ့ပါတယ်အဲ့နေရာလေးเนาะအဲ့နေရာလေးကိုမေးလိုက်တာအဲ့လိုဆိုရင်အခုကပါနှစ်ခုနှစ်လဲ2009ခုနှစ်เนาะအဲ့ဒါဒီ94မှာလဲမေးတယ်2008မှာလဲမေးတယ်ခု2009မှာလဲထပ်မေးတယ်เนาะအဲ့ဆိုမှတ်ရကားတော့နောက်တစ်နှစ်နောက်တော့သွားလိုက်ပါဦးမယ်2010အဲ့တော့2010နံပါတ်1လေးပူဇော်ပေးပါဦးမမေစင်များဘဝနဲ့ God တို့တိုက်အောင်ဘဝနဲ့ God တို့တိုက်အောင်ယုစီတဖြစ်တတ်သည့်မာနအစရှိသောအခြားသောတရားများရှိပါလေအဘဲကြောင့်လောဘဒိဋ္ဌိမောဟတို့ကိုသာအာတဝဟုဆိုရပါတည်းဖြည့်ဆို၍အဘတို့၏အိဘယ်ကိုလည်းဖြည့်ဆိုခဲ့ပါကာကြီးသက်သီလပဒပရာမတာခါဝေဣရန်တစ္ဆာဘိနိဝေဒအဲ့တော့ဒီစာမျက်နှာ1เนาะဘဝနဲ့လက်ဂေါတရူတိုင်အောင်ယူစီတိုက်တယ်လက်မာနအစရှိတော့တခြားတရားတွေရှိပါလျက်နဲ့တဲ့เนาะတခြားတရားတွေရှိပါလျက်နဲ့တဲ့အဘယ်ကြောင့်လဲလောဘဒိဋ္ဌိမောဟကိုပဲအတဝါလို့ယူတာလဲလက်ဒါဆိုရင်အောက်မှာရေးထားတဲ့အပိုက်ကလေးเนาะအဲ့တော့ဒီမှာဖတ်ပြမယ်เนาะမမေးစင်များဘဝနဲ့လက်ဘောတရူပူတိုင်အောင်လေယူစီတက်ယူစီတက်ဖြစ်တတ်သည်တဲ့မာနအစရှိသောတရားများရှိပါလေတဲ့ငါဥစ္စာဟုယူခြင်းအစွမ်းဖြင့်ပြန့်နှံ့တတ်သောကြောင့်၎င်းမူရင်းအောင်ပြုတ်တတ်သောစေရီအရင်နဲ့တူသောကြောင့်၎င်းလောဘဒိဋ္ဌိတို့ကိုအတဝဟုခေါ်ဆိုရခြင်းဖြစ်ပါသည်ဒုတိယအကြောင်းငါဤဥစ္စာဟုမာသောအဖြစ်ဆွဲလန်းခြင်းအဖြစ်ဆန္ဒကျင်းဤအစွမ်းဖြင့်အတုသဖြင့်အာယုပြုသောအားဖြင့်အဲ့တော့ဝင်းရဟာမရေးရရနော်မမေဆွေများတခုပဲရေးရတယ်အထုသဖြင့်နဲ့ပြန့်နှံ့၍ဖြစ်တတ်ခြင်းဖြင့်ဖြစ်တတ်သည်ဖြစ်၍တဲ့ရေချင်းကိုပြုတတ်သည်ဖြစ်၍မုဒရေရေနဲ့တူသည်ရဖြစ်ကြောင့်လဲထို့လောဘစသောတရားသုံးပါးသည်သာအတုအထင်ရှားဖြစ်ပေါ်ထင်ရှားကုန်၏တဲ့အဲ့ဒီပိုက်ကလေးရေးတယ်လားရှင်မမေဆွေများhello ညပါတယ်ဒီချင်းညပါတယ်ဒီချင်းအဲ့တပိုက်လုံးကိုမဖြေရမှာမလားဒီချင်းဟုတ်တယ်အဲ့တပိုက်လုံးဖြေရမှာเนาะ2010เนาะအဲ့2010လို့ရေးပေးခဲ့เนาะမမေစင်အဲ့တော့လည်း2010လို့ရေးတယ်ဟုတ်ဟုတ်เนาะပြီးတဲ့ခါကျတော့သီလပဒပရမတ္တတဲ့သီလပဒပရမတ္တသာမျက်နှာ3မှာပါဒီချင်းသာမျက်နှာ3မှာသီလပဒပရမတ္တဆိုတာ2005မှာလည်းမေးတယ်အခု2010မှာလည်းမေးတယ်ငါးနှစ်ချာပြီးမေးသွားတယ်ပြီးရင်နောက်တစ်ခုဣဒာသစ္စာပိနိဝေသရတယ်အဲ့ဒါ2010မှာမေးပါတယ်နော်အဲ့တော့ကြက်ထားအတိတ်ပဲဖွင့်ဆိုချက်လေးကြက်ထားလိုက်ရပါပြီနံပါတ်1ကလေးပူဇော်ပေးပါဦးရှင်ပညာရှာစဉ်ပညာရှာစဉ်အထွေဝင်ကမှန်မင်မလွဲပညာမွေးဤဟုဆိုကြရာက
กินดากามาอิสุยาบงุสินชินยุตาจีกามิสันนานิบงคาเวกามิสันนานิวรณามิบงโนโกเยดาภิสุยทินาเมดา2ปาโกนิวรณะตะบาเรอภิอ้อยะจินอะจองโกเลภิสุบาအဲ့တော့အရှိရကြတော့မမိတ်ဆွေများအဲ့တော့ open inverted comma တွေနဲ့ရေးထားတာကတော့မိခွန်းကိုပြိုးနေတာเนาะအဲ့တော့အဲ့ဒါလေးဘာလီဘာလဲလို့စဉ်းစားမနေနဲ့เนาะမမိတ်ဆွေများဒါလေးကမိခွန်းလေးကိုလှအောင်လို့တစားဆင်းနေတာကာကြီးလက်ကာမိဆန္ဒနိဝေရဏမီဘုံခခွေးလက်ကာမိဆန္ဒနိဝေရဏမီဘုံလက်ကာမိဆန္ဒလေးမှာပါတစ်ချက်ကာမိဆန္ဒလေးမှာပါအဲ့တော့ကာမိဆန္ဒရယ်ကာမိဆန္ဒနိဝေရဏရယ်အဲ့တော့အဲ့ဒီနားမှာ2030လို့ရေးခဲ့ပေးပါအဲ့တော့စာချက်လို့ရှိရင်ဒါတေချာပါဒါလေးတွေတတိထားပြီးကြည့်ရမှာပြီးရင်ရေးသားဖြစ်ဆိုရေးဆိုတော့ရေးပြီးသွားပြီထိနာမိတ်တာနှစ်ပါးကိုလေနိဝရဏတစ်ပါးဒီအဖြစ်ဟောရခြင်းအကြောင်းလေအဲ့ဒါလည်းအရန်မေးတာပဲမမေးစင်များနော်အဲ့တော့အောက်နားလေးမှာရှိတယ်ထိနာနဲ့မိတ်တာကိုလည်းကဥဒ္ဒေဆာနဲ့ဂုတ်ဂုတ်ဆာကိုလည်းကအပွားပြီးဟောရခြင်းအကြောင်းတွေ့ပါလားရှင်ဒါဆိုရင်မမေးတာကိုဖယ်ခဲ့မှာပေါ့နော်မမေးတာကိုဖယ်ခဲ့မယ်နော်ထိနာနဲ့မိတ်တာကိုပဲမေးတဲ့အတွက်ကြောင့်မို့လို့ထိနာနဲ့မိတ်တာကိုပဲရေးသွားမယ်နော်မမေးစင်များနော်အဲ့တော့အဲ့ဒီကလေးဘလို့ဖယ်မလဲမမေးစင်များပူဇော်ပေးပါဦးဌိနနဲ့မိဒ္ဓနှပါသည်ဌိနနဲ့မိဒ္ဓနှပါသည်ကိစ္စအကြောင်းစံကျင်ဘက်တူသောကြောင့်နှစ်ပါးပင်ဖြစ်တော်လဲတပါးရေပြု၍ဌိနမိဒ္ဓနိဝရဏဟုဟောတော်မူပါသည်အဲ့လိုဖြေရမယ်နော်အဲ့တော့ဒါလေးကိုမိဒ္ဓဟောပဲပြင်ပြီးတော့ဖြေလိုက်မယ်နော်အဲ့ဒီနေရာမှာ2000မှာလဲမိတယ်2001မှာလဲမိတယ်အခု2030မှာလဲမိတယ်မေးတယ်နော်မမေးစင်များဒီနေရာလေးရမ်းမေးတယ်ပြီးရင်လည်းသုံးမိခေါ်လေးပူဇော်ပေးပါဦးရှင်အနုတ္တယအရာယူရမိကိလေသာတို့ကိုမုတ်ချဥပ္ပစာအားဖြင့်ခွဲခြားဖြေဆို၍ယောဂီပုဂ္ဂိုလ်ဤတန်တန်၌ဇန်တရားများဖြစ်ပေါ်ခွင့်မရအောင်တားဆီးပိတ်ပင်တတ်သောကိလေသာမတားဆီးမပိတ်ပင်တတ်သောကိလေသာတို့ကိုလည်းခွဲခြားဖြေဆိုပါအဲ့တော့အနုတ္တယအရာလေယူရမြေကိလေသာတို့ကိုလေမုတ်ချဥပ္ပစာအဖြစ်လေခွဲခြားဖြေဆို၍လေမမေးစင်များကိုခေါ်ပေးပူပါတယ်ဟုတ်လားရှင်ချက်ဆောင်မျက်နှာ၄မှာလည်းရှိတယ်ဆောင်မျက်နှာ၄မှာလည်းရှိတယ်ဟုတ်အဲမုတ်ချကကြတော့အနာကဖြစ်သောကိလေသာကိုမုတ်ချအဖြစ်ရာအတိတ်ကိလေသာနဲ့ပြစ္ဆုတ်ဝံကိလေသာတို့ဒီပြည့်ရဲ့အဖြစ်ဥပ္ပစာဟုဆိုအပ်လည်းပါတယ်နော်အဲ့တော့မမေးစင်များလိုက်တာထားမယ်အနာဂတ်ဖြစ်သောကိလေသာကိုမုတ်ချအပြင်ဥပနောက်တစ်ခုကပါလဲပရိယာပါလဲအတိတ်ကိလေသာနဲ့ပစ္စုပန်ကိလေသာကိုကျတော့ပြည့်ရဲ့အာဖြင့်အနုတရားလို့ခေါ်ပြည့်ရဲ့အာဖြင့်ကိလေသာဟုတ်တယ်အောက်ဆုံးတကြောင်နော်အတိတ်ကိလေသာနဲ့အနာဂတ်အတိတ်ကိလေသာနဲ့ပစ္စုပန်အတိတ်နဲ့ပစ္စုပန်ကိုတော့ပြည့်ရဲ့အာဖြင့်အနုတရားလို့ခေါ်တယ်အနာဂတ်ကိလေသာကိုတော့မောချကိလေသာလို့ခေါ်ပါတယ်အဲ့ဒီနေရာလေးကြည့်ရမယ်ပြီးရင်ဗာမေးသားသေးလဲဆိုတော့ခွဲခြားဖြစ်ဆိုရွေးလဲပြီးသွားပြီယောဂီပုဂ္ဂိုလ်ဤတန်တန်မှာလက်ဇာတရားများဖြစ်ပေါ်ခွင့်မရအောင်တားဆီးပိတ်ပင်တတ်သောကိလေသာရဲ့မတားဆီးမပိတ်ပင်တတ်သောကိလေသာကိုခွဲခြားဖြေဆိုပါလက်အာချီသောကိလေသာနဲ့အာနေသောကိလေသာကိုသူကဖယ်ပြီးတော့မေးထားတာပါချက်ပြီးပြထားတာအဲ့တော့အာချီသောကိလေသာကဘာဖြစ်မလဲအာချီသောကိလေသာလောဘဒေါသမောဟမာနဒိဋ္ဌိဝိသိကိစ္စအာနေကိလေသာဒီနာရဲ့ဥဒိစ္စရဲ့အာဟိရိကရဲ့အနုတ္တပါတယ်အဲ့ဒါကြတော့မပယ်ဘူးပေါ့မတားစီမပိတ်ပင်နိုင်ဘူးမပိတ်မပိတ်ပင်တတ်ဘူးเนาะအဲ့ဒီတော့ကအာတိသောကိလေသာနဲ့အာနေသောကိလေသာဆိုတာနဲ့တာမညာဆိုပြီးဒီချက်ခွဲပြီးတာဝိသေသနဲ့တာမညာအကျွေးအခုအဲ့ဒီမေခေါ်အရာဆိုရင်အာတိသောကိလေသာနဲ့အာနေသောကိလေသာနဲ့မေးလို့ရတယ်လို့အခုတားစီပိတ်ပင်တတ်သောကိလေသာမတားစီပိတ်ပင်တတ်သောကိလေသာလို့လည်းမေးလို့ရတယ်နောက်တစ်ခုကဝိသေသဘာဖြစ်လဲအဲဗာလဲတာမညာနဲ့ဝိတေသအဲတာမညာနဲ့ဝိတေသလည်းမေးလို့ရတယ်နော်အဲအဲ့ဒီနေရာမှာမမိတ်ဆွေများမေးကောပါဠိလိုလည်းမေးလို့ရတယ်မြန်မာလိုလည်းမေးလို့ရတယ်အဲ့ဒါဒီ2030
ต้องมีมาทานเนาะมาไม่สิมีเนาะตามันยานเนี่ยวิธีตานเนี่ยนี่เนี่ยเลยมีลูกยาตัวอาจีตัวกิริตาอันเนี่ยตัวกิริตาเนี่ยเลยมีลูกยาเลยมาตาซีมาไปเป็นนานเนี่ยตาซีไปเป็นนานอะไรสกุลนี่เนี่ยเลยว่าอะไรเนี่ยมีลูกยาเนาะแต่สิมาไม่สิมีนะนั่นแหละตัวบ้างมันรู้ดอยู่ซาบาร์เลยคิดได้ยังล่ะมาไม่สิมีย่ามาที่เช่นเนาะย่าบาร์เลยเนาะแต่สิมาไม่สิมีมีก็เลี้ยงนะดีนั่นมาขนาดยามเนาะถ้าทำตัวเสียชีวิตเอาไว้เนาะไอ้เราไม่มีสิ่งนี้กว่าเราพี่เราพี่จะมาบ้างได้หรือยังได้แบบพูดสุดเจริญแบบไม่ได้เนี่ยครับยาด่าสุดมีก้อนน้ำมันเลยละสิได้ใช่ไหมมีก้อนตัวว่าน่าเลยนะมีชิวเนาะได้แบบไม่ได้แบบนี้เลยนะไม่ใช่เนี่ยแต่ที่มาเราพี่สิบันนี่เปลี่ยนตัวมาไหมเต็มอยู่เป็นยังไงเลยอยู่เปียตัวแม่พี่สิบันนี่เป็นหน้าที่ปีตัวบาบีเลยใช่ไหมเป็นยังไงนะเซนเนก้าว่าออกว่าติงคาราที่ปีวายดิเชวิญญาณในซาบิเตงามะโอเคคาราสปาริเชนปีวายโอเคสามีนะนะเซนเนทับยี่เนาะปัทมากาปริศาตมุปปามาปัทมากาปัทมาเองาตะคู่กาอเวซาไอ้รออเวซาก็จะรอตัวพ่งร้านน่ะชิฐานาชีเลยไอ้ชิฐานาก็มาไม่สมญาปิสิบ้านนี่เนี่ยแหละไม่ได้ตะโลคุณน่ะก็ตมุสิบ้านนี่เนี่ยแหละไม่ได้เนี่ยไอ้ล่ะยังไม่ได้ด้วยจ้ามุโลมาไม่สมญาสามีบ้วยพิมพ์แม่มาไม่สมญาสุยินไอ้ชิฐานาโกจัดทายาบามั้ยเนาะไอ้รอไม่ติได้อเวซาไม่ถูกกูเนาะติตินาโกไม่ติดาไม่ติตินาโกติနေดาตะนี้อาภิเปียวเยตะล้วติနေดาบ่เนาะไอ้ตะล้วติနေดาติบาแลอเวซาไอ้รอเนาะอเวซาเกมีเกมีเกณฑ์โดนญาเลยเว้ยเนาะอกုံลงတော့ไม่ติနိုင်ได้ยะหันนาฤทธิ์ตัวမျိုးมาไม่สวยเนาะโหอวิสากินสินได้ยะหันนาอရှင်ตุญัตเตยาแหละโลกิโลกุตระอะยะอะยะฤทธิ์มาอกုံลงเนาะกုံสินอ๋อไม่ติနိုင်ได้ยะหันนาฤทธิ์ฤทธิ์ได้ป่ะเนาะมาไม่สวยเนาะเออบดุฤทธิ์ก็ติနိုင်ได้ဆိုတော့ลิปฏิตัมมิตาปัตตยะหันนาฤทธิ์ก็တော့มาไม่สวยอกုံลงอจ้วยจั่นอกုံลงก็ติနိုင်ได้ดาใบแม้เบยะหันนาเบဖြစ်ဖြစ်ติสสาร4บาก็တော့บาဖြစ်แหละติตินติไฉ่ได้ติสสาร4บาก็တော့ติได้เนาะมาไม่สวยเนาะဥမာมาไม่สวยเนี่ยအခုဆိုလို့ရှိရင်နေဥမာအခုခက်ပေါ်နေတယ်ပေါ့เนาะဒီအဲကဲเทคโนโลยีနီးပညာတွေအဲအဲ့ဒီဟာတွေကိုမမေးစင်များအဲ့တော့ယဟန္တာတိုင်းသိကြင်မှလည်းသိမယ်เนาะသိကြင်လည်းသိမယ်ပေါ့ဒါပေမဲ့တစ္ဆာ၄ပါးကိုတော့ဘာဖြစ်လဲအဲသိကြတယ်အားလုံးသိကြတယ်လေအဲ့လိုမျိုးမမေးစင်များเนาะအပြင်ဒီပြပအကြောင်းအရာတွေအကုန်လုံးကိုလည်းပဲသိတဲ့ဟိုဟာဆိုလို့ရှိရင်တော့ပဋိသင်္ပိဒါပတ္တယဟန္တာလို့ခေါ်တာပေါ့เนาะဒါဖြစ်ရင်အဝိဇ္ဇာဆိုတာဒီအဝိဇ္ဇာဆိုတာကသိတာသိခြင်းအဲ့တော့အဝိဇ္ဇာဆိုတာဒီမတိချင်းအရကိုတရကိုအရကောက်ရင်တော့မောဟအဲ့တော့မောဟဆိုတော့တွေးဝေတာမတိတာမတိတာဒီ तू ကဘာကိုမတိတာလဲဆိုတော့အကုန်လုံးကိုမတိတာမဟုတ်ဘူးတိတဲ့တာကိုမတိတာမတိတဲ့တာကိုသိနေတာတနည်းအားဖြင့်ပြောရင်တလွဲသိနေတာပေါ့နော်အဲ့တော့ဒါဟာကျမတို့ရဲ့ခန္ဓာဟာနော်တရားတွေဟာတူတူငါငါအမိမဲ့ခေါ်ထားတာတွေဒီပညာတေတာဖြစ်တယ်နော်တကယ်တမ်းအရင်ဆက်လိုက်လို့ရှိရင်ခန္ဓာ၅ပါးအကျဉ်းချုပ်လိုက်ရုပ်နဲ့နံအဲ့ဒီရုပ်နဲ့နံရှိတာကိုမသိဘဲနဲ့ဒါကငါလို့ထင်ထင်နေကြတာဒါကငါစပင်ဒါဟာငါလေငါကိုတော့လာမထီးနဲ့အဲငါစိတ်ကိုတော့လာမဆန်းနဲ့အဲအဲ့လိုမျိုးနဲ့ဘာထင်နေရလဲဆိုတော့ဒီ32ခေါ်ထားတာဒီကာယကြီးကိုပဲဘာလို့ထင်နေငါလို့ထင်နေတာအမှန်မှားတော့ရုပ်နဲ့နံပဲအဲ့ဒီရုပ်နံကိုမသိဘဲနဲ့နော်ငါလို့ထင်ပြီးတော့တလွဲတိတိနေတာနော်အဲ့တော့တလွဲတိတိနေတာငါပဲလုံနိုင်တယ်ငါပဲတတ်တယ်နော်ဒီလိုသူ့တို့မျိုးကိုဘသူတက်ဖူးလို့လဲဘသူလိုက်နိုင်လဲအဲကိုပဲစတော်တာကိုပဲလိုက်နိုင်တာကိုပဲတက်နိုင်တာအဲအဲ့လိုမျိုးနော်အဲ့တော့ငါသာလင်းဆိုတဲ့သူတစ်ပါးထက်နာတစ်ပြားသာတယ်ဆိုပြီးတော့ဒီလိုမျိုးထင်လိုက်လို့ရှိရင်မာနဝင်သွားတာပေါ့ဒါဆိုရင်မမေးစွေများတလွဲဖြစ်သွားပြီအဲ့ဒီတကယ်တမ်းရှိတရားဒီပရမတ္ထတရားယုံနဲ့နံပဲရှိတယ်အဲ့တော့ယုံနဲ့နံပဲရှိတာကိုငါသူတစ်ပါးလို့ယူဆတယ်နော်အဲ့တော့တဏမာနဒိဋ္ဌိတွေနဲ့ယူဆတယ်အဲ့လိုတလွဲယူဆလိုက်တဲ့အခါကျတော့တိတိနာကိုမသိတော့ဘူးမသိတဲ့နာကိုသွားပြီးတော့သိတဲ့အတွက်ကြောင့်မလို့အဲ့ဒါဟာအဝိဇ္ဇာပါတဲ့နော်ပြီးတော့အဝိဇ္ဇာကနေပြီးတော့သင်္ခါရဘလို့ဖြစ်ပေါ်လာတာလဲဆိုတော့နော်အဝိဇ္ဇာသည်ဟူသောအကြောင်းတရားကပြုပြင်စီရင်လိုက်တဲ့အခါကျတော့မမေးစင်များဝိပ္ပန္နမေခန္ဓာတဲ့ဝိပ္ပန္နမေခန္ဓာကတ္တတာယုတ်အဲ့ဒီတရားတွေကိုတဲ့နော်ပြုပြင်စီရင်တတ်တဲ့ကုတုကံအကုတုကံလို့ခေါ်တဲ့เนาะကံစေတနာအဲ့ဒီဟာတွေဒီသင်္ခါရပါတဲ့ဒါဖြင့်သင်္ခါရကိုအရာကောက်လိုက်လို့ရှိရင်မမေးစေများလောကီကုတုဘယ်နှစ်ပါးရှိရလဲ18ပါးကမဟာကုတုက18ပါးမဟာကုတုက9ပါးအဲ့တော့
มหากุตุกาสิบปามหากุตุกาโกบาอัลลปาลายโอสักคนปาแต่เพียงกุตุเป็นมากาโลกิมากุตุกาสักคนปาอากุตุกาจารอสันปาเอริมาชินีเดบาโกเบลสิทนาเอริสิทนาโกเบบาลูกขอร่าเลสิงคาราลูกขอบาร์เลแต่เพียงกุตุกาสักคนปาอากุตุกาสันปาสุโรอัลลบาเนสันเนกูบาเอรีเนสักกูบามาชินีเดสิทนาเนสักกูบากูตาลีเตคาราลูกขอบาร์เลแต่พี่จะมาดูกันบางกูตัวมาป่าวเลยสิว่าแม่กูตัวมาป่าวไอ้เราแม่กูตัวบ้านเจ้ามาป่าอย่างเลยสิว่าแม่ข้าจะเราจะมาดูกันเลยไอ้เราที่เลี้ยงเจ้าตัวยามมาหกตัวน้อไอ้เราแต่ตระมาเลี้ยงแม่ตัวยามมาหกตัวกูไอ้เราแต่ตระกันในวิดีโอพี่แต่ตัวยามพี่แต่ตัวยามมาลูกจะมาดูกันที่แม่กูตัวกูไม่อยู่ตัวกูเจ้าแม่กูตัวกูล็อกกูตัวเดียวไปอยู่บ้านเลยเนาะแล้วส่วนยิ่งเต็งคาร่ามาและเต็งคาร่าต้องมีสิ่งเนี่ยเนาะปัญญาพี่เต็งคาร่าอปัญญาพี่เต็งคาร่าอันเนซาพี่เต็งคาร่าปัญญาพิเศษขาราจารอปุ๊บต้องผู้ปังทาเลยปัญญาอปังอภิอปังเต็งขาระปัญญาสุรากะกามุอภิอภิสุรากะปิลดาเนาะอทุอาภิปิลดาอทุอาภิเต็งขาระสุรากะปิลดากามุกุตุริโกแหละเนาะปิลดะหาก็ติปัญญาพิเต็งขาระแหละอภิปัญญาพิเต็งขาระมาบาลีปามเลยสรอมหากุตุกะ10ปารูปกุตุกะ5ปาอารมณ์บ้างสตองบ้างไอ้ที่สตองบ้างมาชินีเรศสิทนาสตองบ้างที่ปัญญาพิเศษขาราบ้างเนาะอยากเอาอย่างเนาะอยากเอาไม่ยินไอ้ที่สตองบ้างมาชินีเรศสิทนาสตองบ้างที่ปัญญาพิเศษขาราเนี่ยพี่ยินมาไม่ใช่ไหมอ่ะปัญญาพิเศษขาราเนี่ยปัญญาสุดากามูอ่ะปัญญาสุดามะกามูสุดามะกามเนี่ยเต็งขาราก็จะรอเลยอากุตุใส่สนับป้ามาชินีได้สิทธนาสุดาเป็นป้าพิมเลยมาไม่ใช่ไหมสนับป้าวะป้าวะสิทธนาไอ้เราอากุใส่สนับป้าสุมาเราสิทธนาเลยสนับป้าวะบ้านเราเลยสุดาสิทธนาที่เป็นป้าเลยสุดาแต่ป้าใส่ตาตาเรน่าสิทธิ์คนป้าเรามาป้าเลยถ้าเวเต็งสิเอซีมันน่ะอีตาตาแต่ป้าใส่ตาพี่ไอ้เราไอ้ที่คนป้าหาเลยถ้าเวเต็งสิเอซีมันน่ะสุดาคนกูไอ้เราอีตาตาบ่อีตาตาแต่ป้าใส่ตาพี่แต่ป้าสุดาก็ลงส่งตัวใส่ตามาพี่ป้าเลยลงส่งตัวใส่ตามาพี่เดี๋ยวสุดาใส่ชิสกูเดี๋ยวนั้นเสร็จป้าลงมาไอ้ที่คนป้าดีเชื่อมาเลยสุมาโรมาไม่ใช่เนี่ยอากูตัวใส่สนับป้าส่วนสิทธนาเลยสนับป้าบ่กุตุใจกุตุใจก็ปัญญาพิเศษขาระมามหากุตุก็เชื่อรูปกุตุก็งาสุดอารมณ์สัตตงบาสัตตงบาส่วนนั้นชิมะเสตนาหาเลยเป็นสัตตงบาบาอาจารย์มูลอาปัญญาพิเศษขาระก็ยากมากส่วนนั้นอากุตุใจสนับป้ามาชินีเดเสตนาเสตได้สนับป้าพิปาระพี่ยินเนาะอันนี้จะพิเศษขาระเลยอันนี้จะพิมามามีสิ่งนี้โอ้โหแต่ไปเลยรับชินีบาระอายิชาอาตัวทุนนางเอเยนีตัวทุเรียนแก่เลยเนาะตัวทุนนักเรียนนี่พี่เออญาลิตาเอามามาไม่ใช่เนี่ยบาลเลยสาเกสาเกเออญาลิตาเอามาสาเกไอ้เราอันเนซาอันเนซาบีเต็งขาระตัวทุเรียนแทบไปเนาะอันเนซาบีเต็งขาระไอ้တော့อเนซะဆိုတဲ့အဓိပ္ပာယ်ကလေမတုံလောက်တာလဲเนาะအဲ့တော့မတုံလောက်တာဘာမတုံလောက်တာလဲဆိုတော့တမာရီအားကောင်းတဲ့အတွက်ကြောင့်မို့လို့လဲเนาะစัจจေဘက်တရားတွေကိုเนาะလှုပ်ရှားမရိမ့်ရိုင်သွားအောင် तू ကဘာဖြစ်တာလဲတည်တံ့ပြီးတော့ခိုင်မြဲနေတာကိုအเนซะလို့ခေါ်တာအဲ့တော့ရူပကုတ္တတွေတောင်မှမမွေးစင်များတုံလောက်တဲ့သဘောရှိသေးတယ်เนาะအဲ့တော့အရူပကုတ္တတွေကဘာလဲအရူပဇံတွေကတစ်ခါတည်းဒီတစ်ဖက်ကလာတဲ့အဲ့ဒီစัจจေဘက်တရားတွေကိုเนาะတုံမတုံလှုပ်ပဲနဲ့မရိုင်လဲပဲနဲ့เนาะအဲ့တစ်ခါတည်းကိုခိုင်ခန့်ပြီးတော့တည်တံ့နေတဲ့အဲတရားမို့လို့ခိုင်ခန့်နေတဲ့တည်တံ့နေတဲ့ဇာန်နေမို့လို့တို့အာနိဇလို့တောင်းတာဒါကြောင့်မို့လို့အာနိဇာပြီးသင်္ခါရကိုအရောက်သည်ဘာကိုကောက်မှလဲဆိုတော့အရူပကုတုစိတ်၄ပါးမှရှင်နေတဲ့စေတနာ၄ပါးပါလေအရောက်နော်ပြီးရင်နော်ပြီးရင်သင်္ခါရပြီးလို့ရှိရင်ဘာဖြစ်မလဲဆိုတော့အဲ့တော့လေအခုသင်္ခါရမှာလည်းပဲလေမမိတ်ဆွေများအဝိဇ္ဇာပစ္စယသင်္ခါရအဲ့ဆိုရင်အခုအဝိဇ္ဇာပစ္စယသင်္ခါရမှာအဲ့ဒီသင်္ခါရဒီအကြောင်းလားအကျိုးလားအကျိုးပါ
ไอ้เราเวทีเสียติงคาราลูกย้อนไล่เด็กขามาไอ้ที่ติงคาราตีอจูแล้วพี่ติงคาราเสียวิญญาณนั้นสุดาลาเรตลาเรขาจารอไอ้ที่ติงคาราตีบาปยาพิจารณาอาจารย์เปลี่ยนเพศตัวเลยอาจารย์เปลี่ยนเพศตัวแล้วพี่ติงคาระหนึ่งมิวสีเลยไอ้ที่หนึ่งมิวก็ติงคาระอัตุสูบิโรไม่ไหนเนี่ยไอ้เราจะมาดูที่ท่ายามาก็ติงคาระที่อาจารย์เนี่ยมาสีเลยติงคาระสีไหมจูเนี่ยมาสีเลยติงคาระสีไหมแล้วพี่อาจารย์ติงคาระจูติงคาระไอ้เราหนักคู่เชียนบีจีทำมันเนาะมาไม่เสียเนี่ยกูเย่มิมิเย่แม่สุสาวเลยมาเนาะไอ้จำเนียนอะไรมาเว้ยเนาะสามีน่าจำเนียนอะไรมาเว้ยคู่เป็ดเพลินเนี่ยเชียนบีจีทำมันเนาะอาจารย์ติงคาระเด็ดตะเพะพี่เองจู่ติงคาราก็จะเพะเอลูยีทำไหมเนาะไอ้เนาะอาจารย์ติงคารามาบาชิมเลสุโรโลกีกูโดอากูโดซีดนาเนาะโลกีกูโดอากูโดซีดนาจู่ติงคารามาเลยยีเมลโลกีกูโดอากูโดซีดนาอันนี้ไอ้สิทธนาเป็นอะไรเลยสุดหรอนั่นสิเนี่ยกูบ้าเนาะโลกีกูดูอากูดูสิทธนานั่นสักกูบ้าไอ้จูมาเลยดีได้ไหมโลกีกูดูอากูดูสิทธนานั่นสักกูบ้าอันนี้ลูโลกีกูดูอากูดูสิทธนาเป็นยี่ไรเหมือนเนาะพี่ไอ้จังเป็นมาจะมาดูว่าบาจิมเลยสุดหรอเลยไอ้รอไอ้จังเป็นมาดูอะไรอุเดสาโกจิเมไอ้เหรอเตงคาระพิเศษวิญญาณเนี่ยเตงคาระพิเศษวิญญาณนั้นสุดเลยเตงคาระยาจางพิจารณาไม่สวยวิญญาณสุดเลยวิญญาณในยามาบ่เนาะปฏิทันในวิญญาณในยามะแล้วพี่ปฏิทันในกูไอ้จู่มาปีนายด่าบดูสิเลยอากุตุเทมาอุเดสาสิเดสาอุเดสาเจพี่ยังล็อกี้กูดูมากูดูอากงลงรอป่าเนี่ยได้ไหมอภิญญ์กูดูมาเปล่าเนาะกูดูอภิญญ์เสด็จนามาเปล่าได้ไหมพิสมัยจันทร์รอป่าเนี่ยอภิญญ์เปียร์เนี่ยเสด็จนาเนาะอภิญญ์เปียร์เนี่ยกูดูเสด็จนารอมาเปล่าไอ้รอไอ้นักขุนจีนไปยาวไหมไอ้รออาจารย์เพื่อมาอุดิสานเนี่ยกูดูอภิญญ์เสด็จนาจีนสุราลีแท้ยี่ลายองแม่ดาสุดมาไม่สิมยาพามิลเลยเด็กขาระมันจะมีอะไรเลยล็อกกี้กูดูอากูดูเสด็จนาที่เพื่อมาเลยล็อกกี้กูดูอากูดูเสด็จนาลูยิ้มไหมดิบะกะอโจติงคาระเพมมาเลยลอกิกุตุอากุตุเสดนาโลยีเมนะคุสะลองเนาะลอกิกุตุอากุตุเสดนาพี่ยิงอจางเพมมาบาลิจีนายีบิมเลยอาจารย์ไปมาบาลีจีนทับไปบาลีจีนที่ยิบิมเลยโอเคสาเจนะโอเคสาเนโอเคสาเนกูดูอเบญีจีအဲ့ဆိုမမေးစီမြမှတ်ရလွယ်သွားပါပြီနော်နှုတ်မဆိုရင်ဒီဘက်တစ်မျိုးဟိုဘက်တစ်မျိုးမှတ်နေရမယ်အဲ့တော့အကြောင်းသင်္ခါရရောအကျိုးသင်္ခါရရောဒီပထမဘာရေးမှာလဲမမေးစီမြလောကီဥဒုအကုဒုစေတနာလောကီအကုဒုအကုဒုစေတနာပဲအကျိုးမှာလဲလောကီဥဒုအကုဒုစေတနာပဲဒါဖြစ်ရင်အကြောင်းဘက်မှာကကြတော့နော်သင်္ခါရပစ္စယဝိညာဏဆိုတဲ့အတွက်ကြောင့်မို့လို့အကြောင်းဘက်ကိုရောက်သွားတဲ့သင်္ခါရဒီမမေးစင်များဝိညာဉ်ကိုပဋိသင်္ဍေဝိညာဉ်ကိုမထုတ်လုပ်ပြနိုင်တော့တဲ့အတွက်ကြောင့်မလို့เนาะဥဒိသကပဋိသင်္ဍေကိုအကျိုးမပေးဘူးဆိုတော့ဥဒိသနဲ့ကုသိုလ်အဘိညာဉ်စေတနာကိုချိန်လိုက်တယ်။ကျန်တဲ့လောကီကုသိုလ်အကုသိုလ်စေတနာအရေးအတွက်ကတော့ရော့တလားဆိုတော့မရော့သွားဘူးเนาะမမေးစင်များเนาะမရော့သွားဘူး။အဲအဲ့ဒါလေးရှင်ပြီးတော့မှတ်ထားလိုက်ရင်တော့မှတ်မိလွယ်တယ်။အဲပြီးတဲ့အခါကြားလို့ရှိရင်မမေးစင်များဝိညာဉ်သွားမယ်เนาะဝိညာဉ်အဲ့တော့ဝိညာဉ်မှာလဲမမေးစင်များเนาะအဲ့တော့သင်္ခါရပစ္စယဝိညာဏဆိုတဲ့အတွက်ကြောင့်မလို့အဲ့ဒီဝိညာဉ်ဒီအကျိုးဝိညာဉ်เนาะအဲ့တော့အကျိုးဝိညာဉ်အဲ့တော့ပဋိသင်္ဍေအစွမ်းနဲ့ပြန်လာရသွားလဲဆိုတော့စာမျက်နှာမမေးစင်တို့ရဲ့စာမျက်နှာ22เนาะသင်္ခါရပစ္စယဝိညာဏမှာလဲပဋိသင်္ဍေအခါမှာဥဒ္ဒစ္စချင်းဩအဲဟုတ်ပြီအဲ့ဆိုရင်မမေးစင်များအဲ့ဒီသင်္ခါရအပွင့်ကိုပူဇော်ပါဦးမမေးစင်များတရားလာသင်္ခါရအပွင့်ပြု
ูเพียงเสียงเอตตาวิบันนักขันนักแต่ได้ยกหูโตเอจูเดียโรกูผู้เพียงเสียงแต่โตจังเตคารามีอีทุเตคาราดีเจปัญญาบิเตคาราเนอาปัญญาบิเตคาราตงอานิจาบิเตคาราหูตงโยปยาอีเจกามากุโตรูปากุโตเสดนาสตงมาติปัญญาบิเตคารามีอีเนอากุโตเสดนาสันนาปาติอาปัญญาบิเตคารามีอีตงอารูปากุโตเสดนาเดบาติอานิจาบิเตคารามีอีအဲ့ဒီမှာမမေစင်မြတ်ပထမဦးဆုံးတရားမှာပြုပြင်စီရင်အတော်ဝိဘ္ဗနာမဲ့ခန္ဓာကတ္တတယုတ်အဲ့တော့ကတ္တတယုတ်ဆိုတာဘာယုတ်ပဲလဲမမေစင်မြတ်ကမ္မဇယုတ်ကမ္မဇယုတ်ပဲเนาะအဲ့တော့ကမ္မဇယုတ်ကမ္မဇယုတ်เนาะဝိဘ္ဗနာမဲ့ခန္ဓာကဘာခန္ဓာဖြစ်မလဲပဋိသင်္ဍေနခန္ဓာ၄ပါးเนาะအဲ့တော့ပဋိသင်္ဍေနခန္ဓာ၄ပါးရဲ့ကတ္တတယုတ်ဟူသောအကျိုးတရားတွေကိုပြုပြင်စီရင်တတ်သောကြောင့်သင်္ခါရမိပါတယ်တဲ့ပြီးရင်ဝိညာဉ်နော်ဝိညာဉ်ကကြတော့ဝိညာဉ်သင်္ခါရပစ္စယဝိညာဏ်တဲ့အဲ့ဒါဆိုရင်အဲ့ဒီဝိညာဉ်သည်အကျိုးဝိညာဉ်ပေါ့နော်အဲ့တော့သင်္ခါရအရာမှာလက်ပဋိသင်္ဍေအခါမှာဥဒိစ္စကိုကျင်းတဲ့အပုညာပိသင်္ခါရပုညာပိသင်္ခါရအာနိစ္စပိသင်္ခါရဟူသောအလုံးစုံသောကုသိုလ်အကုသိုလ်စေတနာ29ပါးရတယ်လက်ဝိညာဏ်ဏအရာကကြတော့လက်ပဋိသင်္ဍေ29ပါးဟုဆိုအပ်သောဝိညာဉ်တဲ့တနည်းအားဖြင့်ပြောရင်လက်လောကီဝိဘတ်32ပါးဟုဆိုအပ်သောပဝတိဝိညာဉ်တနည်းအားဖြင့်စစ်စိတ်89ပါးဟုတော့လဲဝိညာဉ်ရဤတဲ့အဲ့တော့မမေးစင်များဝိညာဉ်မှာလည်းပဲ2မျိုးရှိတယ်နော်အဲအကြောဝိညာဉ်နဲ့အကျိုးဝိညာဉ်2မျိုးရှိတယ်အခုလောလောဆယ်သည်အကျိုးဝိညာဉ်ကိုအရင်ပြောမယ်နော်မမေးစင်များနော်အကျိုးဝိညာဉ်ကလက်ပဋိသင်္ဍေရဲ့အစွမ်းအားဖြင့်ပဋိသင်္ဍေစိတ်19ပါးအဝတိအနေနဲ့ကြတော့လက်လောကီဝိဘတ်စိတ်32ပါးတိတဲ့ဝိညာဉ်မိဤတဲ့ဒါဆိုရင်မမေးစင်များဝိညာဉ်မှာလည်းနှစ်ခုခွဲကြည့်မယ်နော်နှစ်ခုနော်တရားလေးနဲ့နှစ်ခုခွဲကြည့်မယ်နော်အကျိုးဝိညာဉ်နဲ့အကြောဝိညာဉ်အဲ့တော့အခုပြောပါသည်အကျိုးကိုပြောအရင်ပြောမှဖြစ်တဲ့အတွက်ကြောင့်မလို့အကျိုးဝိညာဉ်သည်ဘာညမှာလဲဆိုတော့ပဋိသင်္ဍေစိတ်က19ပါးအဝတိအခါမှာဆိုလို့ရှိရင်နော်လောကီဝိဘတ်စိတ်က32ပါးပြီးရင်နော်ဝတ္တကထာမှာလဲလောကုတ္တရာတရားတွေမှာလဲနော်ဝိဘတ်ဝိညာဉ်ကိုလဲမယူဘူးလဲဘာဖြစ်လို့လဲဆိုတော့လဲနော်ဝိဘတ်ဝိညာဉ်ဆိုတာကဘာကိုပြောရလဲဆိုတော့ဝဆင်းရဲတွေအကြောင်းကိုပြောနေတာဖြစ်တဲ့အတွက်ကြောင့်မို့လို့လဲဖို့ကိုမယူဘူးလဲဖို့ဟာလဲဝိဘတ်ပဲလေအလုံးပါဝိဘတ်စိတ်ပါ36ပါးရှိတယ်အဲ့ဒီ36ပါးမှာလောကီဝိဘတ်က32ပါးလောကုတ္တရာဝိဘတ်ကဖို့4ပါးအဲ့ဒီမှာလေလောကီဝိဘတ်ကိုပဲယူပါတယ်လေဘာဖြစ်လို့လဲဆိုတော့အခုဒီလေချောင်းတရားဖြစ်တဲ့အတွက်ကြောင့်မလို့တန်ត្រာလေချောင်းတရားဖြစ်တဲ့အတွက်ကြောင့်မလို့လေနော်ဝဆင်းရဲတွေအကြောင်းကိုပြောနေတာဖြစ်တဲ့အတွက်ကြောင့်မလို့လေလောကုတ္တရာဝိဘတ်ကိုမယူပါဘူးလေဒါဆိုရင်နော်လောကီဝိဘတ်32ပါးကဘာတွေလဲဆိုတော့မမေစီတရားတော့ပြောပါအောင်အကုတ္တရာဝိဘတ်က9ပါးအဝိဘ္ဗစေ9ပါးအဟေကုတလဝိဘ္ဗစေ10ပါးမဟာဝိဘ္ဗစေ10ပါးမဟာကောဝိဘ္ဗစေ9ပါးပေါင်း32ပါးပါ32ပါးအဲ့ဒါဒီလောကီဝိဘတ်32ပါးဒါဖြင့်လက်ပဋိသင်္ဍေအခါမှာတော့ပဋိသင်္ဍေစိတ်က19ပါးလက်ဥပိ္ပခတ္တိရဏ2ပါးမဟာဝိဘတ်က10ပါးမဟာကဝိဘတ်က9ပါးနော်အလုံးပေါင်း19ပါးပုတိအခါမှာတော့လောကီဝိဘတ်32ပါးဘာလို့မယူဘူးလဲဆိုတော့နော်လောကုတ္တရာဝိဘတ်လို့ခေါ်တယ်ဖို့4ပါးကိုမယူဘူးလက်ဝတ္တကထာအရာပေါ့နော်အဲ့တော့ဝတ္တရာလေကြောင်းတရားတွေကိုပြောနေတဲ့အတွက်ကြောင့်မလို့လောကုတ္တရာဝိဘတ်ကိုမယူဘူးလက်ဒါကြောင့်မလို့လက်နော်အဲ့ဒါသိသူရဲ့အရာတရားဒါမှမဟုတ်လို့ရှိရင်တဲ့နော်နောက်မှဆိုရင်စိတ်89ပါးလေနော်အဲ့တော့စိတ်89ပါးလုံးကိုယူပါတယ်လက်အကျိုးဝိညာဉ်ဘက်မှာဒါဖြစ်ရင်အကျိုးဝိညာဉ်ဘက်မှာ၃မျိုးရေးမယ်နော်ပရိသန်နေစိတ်19ပါးလောကီဝိဘတ်စိတ်32ပါးဒါမှမဟုတ်ရှင်စိတ်89ပါးလုံးကိုကောက်ပါတယ်လက်ပြီးရင်ဝိညာဏပစ္စယနာမရူပံဒါဖြင့်ဝိညာဏပစ္စယနာမရူပံဆိုတော့အဲ့ဒီအခါမှာတော့ဝိညာဉ်တည်ပဲနေရာကိုရောက်သွားလဲဆိုတော့အကြောင်းဘက်ကိုရောက်သွားတယ်အကြောင်းဘက်ကိုရောက်သွားတဲ့တကြမို့လို့နော်ပဋိသင်္ဍေစိတ်က19ပါးလောကီဝိပတ်စိတ်က32ပါးကိုပဲယူပါတော့တယ်တဲ့ယုံဏ်ကိုဖြစ်စေတဲ့ဝိညာဉ်ကိုပဲနော်ကောက်တယ်တဲ့နော်ဝိညာဏပစ္စယနာမရူပံဆိုတော့လေအဲ့တော့ဝိညာဏပစ္စယနာမရူပံကိုရောက်တဲ့အခါမှာဝိညာဉ်သည်စိတ်ကိုပဲကောက်တယ်နာမရူပံကကြတော့ဒီဘက်မှာဝိညာဉ်ပါပြီဆိုတဲ့အတွက်ကြောင့်မို့လို့ဝိညာဉ်နဲ့အတူတကွာပရိသန်နေစိတ်နဲ့တကွာအတူတကွာဖြစ်နေတဲ့စေတသိက်သည်နာမပဲ
ดิแตนดีเนี่ยดูดูเนาะไอ้เจ้ากะละละเยจีเนี่ยผิดละเนี่ยยุติมาไม่เสียเนี่ยไอ้เนี่ยที่ยุคสุดรนามรูปัญญาสิทธิ์ใต้เนี่ยยุคโกกะไปได้วิญญาณะก็ปฏิตันดีวิญญ์มาไม่เสียเนี่ยชุบตัวล่ะวิญญาณะปิสยานามรูปันอะเนาะแล้วพี่วิญญาณะปิสยานามรูปันสรวิญญ์สรสิทธิ์วิญญ์สรสิทธิ์บาสิทธิ์ได้สรปฏิตันดีสิทธิ์ปฏิตันดีสิทธิ์အဲ့ဒီပြိတန်နေစိတ်ဆိုတော့ဟိုဘက်မှာရမာတိနာမရူပံဒါဖြစ်ရင်စိတ်မှာအမြဲတမ်းပါရှင်လဲဆိုတော့စေတသိက်ရှင်တယ်အဲစေတသိက်ရှင်တယ်ဒါဖြစ်ရင်အဲ့ဒီဝိညာဉ်ဟူတော့လဲပြည့်စရာအကြောင်းကြောင့်လဲနာမရူပံလဲနာမဆိုတာဒီအဲ့ဒီပြိတန်နေစိတ်မှာရှင်နေတဲ့စေတသိက်ကိုပြောတာဖြစ်ပြီးတော့ယုတ်ဒီပြိတန်နေအခါမှာအတူတူကဖြစ်ပေါ်လာတဲ့ယုတ်တွေလဲကမ္မဇယုတ်ကိုယူပါတယ်တဲ့ဒါဆိုရှင်ဝိညာဏပြည့်စရာနာမရူပံဆိုရင်ဝိညာဉ်ဒီပါလဲပြိတန်နေဝိညာဉ်နာမရူပံဒီနာမဆိုရင်ပဋိသင်္ဍိစိတ်ဒီမှာရှင်နေတဲ့စေတသိက်ကိုကောက်တာပါနာမလို့မြင်နိုင်စိတ်လို့မကောက်ဘူးတဲ့နော်အဲ့တော့သူကြတော့စေတသိက်ကိုကောက်တယ်ယုတ်ကကြတော့ကမ္မဇယုတ်ပါတဲ့အဲ့တော့လက်ခန္ဓာအရပြောမယ်ဆိုလို့ရှိရင်လက်နာမရူပနာမရူပကိုလက်ခန္ဓာအရပြောမယ်ဆိုလို့ရှိရင်နာမဆိုရင်စေတသိက်ဖြစ်တဲ့အတွက်ကြောင့်မို့လို့လက်ခန္ဓာက၃ပါးလက်ဝိညာဉ်နဲ့ခန္ဓာ၊သိညာခန္ဓာ၊သင်္ခါရခန္ဓာအဲ့တော့သဗ္ဗစိတ်တသာရဏစေတသိက်၇ပါးမှာလေခန္ဓာ၃ပါးရတယ်လေဖတ်တာဖတ်ဝေဝေဒနာသိညာစေတနာဧကကထာဇီဝိတ္တရေမနတိကာရအဲ့တော့အဲ့ဒီမှာဝေဒနာပါပြီလေဒါဖြင့်ဝေဒနာစေတသိက်ကလေးကိုခန္ဓာဖွဲ့တော့ဝေဒနာခန္ဓာသိညာစေတသိက်ကလေးကိုခန္ဓာဖွဲ့တော့သိညာခန္ဓာကျန်တဲ့၅ပါးသည်သင်္ခါရခန္ဓာဒါဖြင့်တခြားစေတသိက်တွေလည်းရှင်အောင်မယ်ဒါပေမဲ့အနည်းဆုံးရှင်နေတာဒီစိတ်တိုင်းမှာရှင်နေတာ၇ပါးဆိုတော့အဲ့ဒီ၇ပါးမှာတဲ့ခန္ဓာဖွဲ့ရင်ခန္ဓာ၃ပါးရနေပြီလေဒါဖြင့်နာမကိုခန္ဓာဖွဲ့ရင်နာမအရာခန္ဓာဖွဲ့မယ်ဆိုရင်စေတသိက်နာခန္ဓာ၃ပါးနော်စေတသိက်ခန္ဓာ၃ပါးရူပကိုခန္ဓာဖွဲ့မယ်ဆိုရင်ရူပခန္ဓာ၁ပါးအဲဆိုရင်မမေးစေများတဲ့နာမရူပရောက်ပြီအဲ့တော့အဲတယောက်လောက်ပူဇော်ပေးပါအောင်နာမရူပအပွင့်အဲ့တော့မမေးစင်များဝိညာဉ်အပွင့်ပူဇော်ပြီးပြီလားမပူဇော်ရသေးဘူးเนาะအဲ့တော့ဝိညာဉ်အပွင့်ပူဇော်မယ်နာမရူပအပွင့်ကိုပူဇော်မယ်ဝိညာဉ်ဟုတ်ပြိုင်သူဖြစ်ပြီနှစ်ယောက်လည်းညာယောက်ပြိုင်သူပိတ်သွားတယ်ဟုတ်လိုက်ကနဲ့တရားလာပူဇော်ပြီးပါအောင်ဘယ်သူပူဇော်မှာလဲပူဇော်ရမယ်ဆရာမဝိညာဉ်အဖွဲ့သင်္ခါရပစ္စယဝိညာဉ်နံတွင်သင်္ခါရအရမှပဋိသင်္ဍိအခါ၌ဥဒိသတဟကုစိတ်ကျင်သောအပုညာပိသင်္ခါရပုညာပိသင်္ခါရအာနိစာပိသင်္ခါရဟူသောအလုံးစုံသောကုတုအကုတုစေတနာ29ပါးရာ၏ဝိညာဉ်နှင့်အရမှပဋိသင်္ဍိစိတ်29ပါးဟုဆိုအပ်သောဝိညာဉ်တနည်းလောကီဝိပတ်32ပါးဟုဆိုအပ်သောပဝတိဝိညာဉ်တနည်းစိတ်89ပါးဟူသောဝိညာဉ်ကိုယာ၏နာမရူပအပွင့်ဝိညာဏပစ္စယနာမရူပံတွင်ဝိညာဉ်အရပဋိသင်္ဍိစိတ်89ပါးတနည်းလောကီဝိပတ်စိတ်32ပါးယာ၏နာမရူပံနာမည်၎င်းယုတ်တည်၎င်းနာမ်ယုတ်မည်၏ဝေဒနာစတော်ခန္ဓာ၃ပါးအပေါင်းတွင်နာမ်မည်၏ဘုဒ္ဓယုတ်ဥပါဒယုတ်နှစ်ပါးအပြားရှိသောကမ္မဇယုတ်သည်ယုတ်မည်၏နာမ်အရာစေတသိက်35ပါးကိုယူရမည်ယုတ်အရာကမ္မဇယုတ်ကိုသာယူရပါမည်ဟုတ်ကဲ့ပါเนาะအဲ့ဒါခုနလိုဇယနဲ့ရေးတာနဲ့လည်းအတူတူပဲเนาะစာနဲ့ရေးတာနဲ့ပြီးရင်တဲ့နာမရူပပစ္စယလည်းတတ်လာရတနာတဲ့ဒါဆိုမမေးချင်များပိဿသမုပ္ပတ်ကိုပြန်ကြည့်လို့ရှိရင်အဝိဇ္ဇာပစ္စယသင်္ခါရအဝိဇ္ဇာမသိမှုကြောင့်ကျမတို့မသိတာဘယ်နှမျိုးသိတာလဲရှင်းမျိုးမသိတာအဲ့ဒီမသိမှုအဝိဇ္ဇာကြောင့်သင်္ခါရတွေပြုလုပ်တယ်အဲ့တော့သင်္ခါရကလည်း၃မျိုးရှိတယ်ပုံညာပိသင်္ခါရအပုံနာပိသင်္ခါရအာနိစာပိသင်္ခါရဆိုပြီးတော့ကျမတို့သင်္ခါရ၃မျိုးပြုလုပ်တယ်သင်္ခါရတွေပြုလုပ်တဲ့အခါမှာကံမြောက်သွားပြီကံမြောက်တဲ့အခါမှာသင်္ခါရပစ္စယဝိညာဏအဲ့တော့ဝိညာဉ်တွေရမယ်အဲ့ဒီဝိညာဉ်တွေပါဝိညာဉ်ပဋိသင်္ဍိဝိညာဉ်
นี่ถ้าจะมูลเลี้ยงพี่ตัวจะมูลตัวข้ารามาแม่กูตัวกูมาอยู่แค่กูเนาะไอ้เราแม่กูตัวกูมาอยู่แค่กูไอ้เราวิญญาณยาบีปฏิทันในวิญญาณยาบีต้องจะนับบ่มาจะมาโอ้ต้องจะนับบ่มาจริงเลยยามะไอ้เราวิญญาณพี่บีสุดหรอวิญญาณพี่เสียนามารูปะไอ้เราวิญญาณยาบีสุดเลยกันแน่แน่ยกันตุ๊ดกว่าปังวิโดตัวพี่เราปาลาบีตาสุดหรอวิญญาณพี่เสียปฏิทันในวิญญาณที่เจ้าพี่แม่สุดหรอสิเลยนามาเนี่ยรูปะตุ๊มาใส่มาปฏิทันในใส่มาเช่นนี้เลยสุดท้ายต้องจะงาบาเย่เนาะกะละลากะมะกะละลาโอ้กะละลาว่าบ่เลยกะละลาเยจียกคลีเย่เอ้อน่ะนามรูปันนี่ยะบาเนะอะพี่นามรูปะยะลงสิยินดิไดมะเนวจมารุมาบาลีปาลาเลยสรตัลลาจรณะ6ปาตะคาเลยปาลาบีตาเนาะบาลีเนี่ยไอ้รอเมสีนานะคังยาโกไซเนาะไอ้รอไอ้ตัลลาจรณะ6ปาปาลาเนะเอ้อสรจมารุกะไอ้เนาะปริตันนี่ผิดพอได้อคามาลิมามัยสินเนี่ยเนาะแล้วปฐมยะตัตตะปักกะบาผิดตาเลยกะละลาเยจีเนาะกะละลาเยจีအဲ့တော့ကလလာရေကြီးဖြစ်တဲ့အခါလေးကမမေးစင်များနော်အဲ့တော့အလောပေါ့နော်အဲ့တော့ဟိုပါပေါ့စီအလောနူးညံ့တဲ့နော်အဲ့တော့ဟိုသင်္မတာတော်မှာတော်ရမှာရှိတဲ့နော်ဇာမလီဆိုရငက်ကလေးရဲ့အမွေရအမတန်မှနူးညံ့တယ်အဲ့ဒီနူးညံ့တဲ့အဲ့ဒီအမွေလေးတစ်ချောင်းကိုလည်းငက်မွေးလေးတစ်ချောင်းကိုယူလဲယူပြီးရင်စီကြီးမှာနဲ့တဲ့နဲ့ပြီးလို့ရှိရင်တဲ့မမေးစင်များအဲ့ဒီရထိပ်ဖျားမှာပါလာတဲ့အဆက်ကလေးလောက်ပဲရှိတယ်လဲကလလာရေကြီးဆိုတာအဲ့ဒီကလလာရေကြီးမှာကျမတို့ကကလတ်ဆိုရင်3စီးရုပ်ပေါင်းဘလောက်လဲ30ပါလာတယ်လဲကလတ်3စီးရပါတယ်လဲကာယဒတကကလတ်ဘာဝဒတကကလတ်ဝတ္ထုဒတကကလတ်ဒါဖြစ်ရင်ကာယတတကကလတ်မှာရုပ်ပေါင်း10ရုပ်ပါတယ်ရုပ်ပေါင်း10ပါးပါတယ်နော်10ပါးပါတော့ဘာလေးပါလဲဆိုတော့ကာယပတာရယုတ်ကတပါးပြီးတဲ့အခါမှာအဟိုပါအဝိနေဘောဂယုတ်7ပါးလို့ခေါ်တယ်ပထဝီအာဘောတေဇောဝါယောဝဏကန္တရတဩဇာအဲ့ဒါ7ပါးပြီးရင်ယုတ်တွေယုတ်တွေကိုတက်တန်းပြည်နေရအောင်ဆောက်ရှောက်ပေးတဲ့ဇီဝိတယုတ်ကတပါးဒါဆိုရင်အဲ့ဒီမှာအဲ့ဒီကလတ်စီးတဲ့မှာရုပ်ပေါင်း10ပါးပါတယ်အဲ့တော့ရုပ်ပေါင်း10ပါးပါလာတဲ့အတွက်ကြောင့်မို့လို့နော်ကာယကာယပတာရဥဆောင်တဲ့အတွက်ကြောင့်မို့လို့ကာယစေပါမို့လို့ဓတကအဖွဲစီးစင်းနဲ့နေပြီးတော့ကလတ်ကလေးဖြစ်နေတဲ့အတွက်ကြောင့်မို့လို့ကလတ်ဆိုတော့အဲ့ဒီကလတ်နာမည်ကိုဗာပြလိုက်လဲဆိုတော့ကာယဓတကကလတ်ဒီနောက်တစ်စီးဒီဘာဝဓတကကလတ်အဲ့တော့ဘာဝဓတကကလတ်ကကြတော့မမေးစင်များဒီမှာတို့မှာနော်အမျိုးသားအမျိုးသမီးဖြစ်မဲ့ဘာဝရုပ်တွေအမျိုးသားဆိုရင်နော်ပုံဘာဝအမျိုးသမီးဆိုရင်တော့အဋ္ဌိဘာဝအဲ့တော့အဲ့လိုမျိုးတော့ဘာဝရုပ်တွေတပါးပါပါမှာပေါ့နော်အမျိုးသားဆိုရင်တော့တပါးပါမယ်အမျိုးသမီးဆိုရင်တပါးပါမယ်ဆိုတော့အဲ့တော့အဋ္ဌိဘာဝတပါးရယ်ကျမတို့မျိုးသမီးဆိုရင်တော့အဋ္ဌိဘာဝတပါးရယ်ခုနကပြောတဲ့အဝိနိဘောဂရုပ်7ပါးရယ်ရုပ်တွေကိုတည်တန်းပြည်နေရအောင်ဆောက်ရှောက်ပေးတဲ့ဇီဝိတရုပ်တပါးရယ်အဲ့လိုဆိုရင်အဲ့ဒီကလစီမှာရုပ်ပေါင်းဘယ်နှပါလဲဘယ်နှပါပါလဲဆိုတော့10ပါးပါတယ်ဘယ်သူဥဆောင်တာလဲဆိုတော့ဘာဝဥဆောင်တာဖြစ်တဲ့အတွက်ကြောင့်မို့လို့ဘာဝရုပ်ပေါင်း10ပါးဖြစ်တဲ့အတွက်ကြောင့်မို့လို့ဓတကဖွဲ့စည်းတင်းနဲ့နေတာဖြစ်တဲ့ကြောင့်ကလတ်ကလတ်ပေါ့အဲဆိုရင်ဘာဝဓတကကလတ်ဒါဆိုဘာဝဓတကကလတ်မှာလည်းပဲရုပ်ပေါင်းက10ပါးပြီးရင်ဝတ္ထုဓတကကလတ်ဝတ္ထုဆိုတာကဟတ္တယဝတ္ထုရဲ့အဝိနိဘောဂရုပ်7ပါးရဲ့ဇီဝိတရုပ်7ပါးရဲ့အလုံးပေါင်း10ပါးအဲတော့အဲ့ဒီကလတ်စီးကလတ်နာမည်ပေးပါဆိုရင်တော့ဝတ္ထုဓတကကလတ်သူ့ကိုကြတော့ဟတ္တယဓတကကလတ်လို့မပေးဘူးဝတ္ထုဓတကကလတ်ဒါဆိုရင်အဲ့ဒီကလလာရေကြီးကလေးမှာအခါလေးမှာကျမတို့ကပါလဲအဲတော့အဲ့ဒီရုပ်ပေါင်း10ပါးเนาะကလတ်ဆိုရင်3စီးရုပ်ပေါင်းဆိုရင်တစ်စီးမှာ10ပါးဆိုတော့3စီးဆိုတော့30ရုပ်ပေါင်း30ပါလားရောအဲ့ဒီကနေပြီးတော့မှကျမတို့ကပစ္စဝေါကာရပဋိသင်္ဍေဆိုလို့ရှိရင်တော့ဗာလေးဖြစ်မလဲပထမ9ရက်တည်းကလလရေကြီးပေါ့နောက်9ရက်ကအမြုပ်ကလေးတွေနော်နောက်9ရက်ကအမြုပ်ကလေးတွေနောက်9ရက်ကကြတော့အသားအပြော့လေးဖြစ်သွားပြီနော်နည်းနည်းလေးရင့်လာအပြော့လေးဖြစ်သွားပြီနောက်9ရက်ကကြတော့အသားအမာလေးဖြစ်သွားပြီပြီးရင်နောက်တာ9ရက်ဆိုရင်တော့ဗာဖြစ်သွားလဲဆိုတော့အပုလေး5ခုပေါ့နော်အပုလေး5ခုကကြတော့ဦးကောင်းကဒါခုပေါ့နော်အဲ့တော့လက်လက်နဲ့ဖက်ရဲခြေထောက်နဲ့ဖက်ရဲဆိုတော့ခုခလေးခုထက်ကလေး၅ခုထွက်လာတယ်အဲ့ဒါကရေသက်တစ်ပတ်တစ်ပတ်ပြီးရင်နောက်ရေသက်တစ်ပတ်ဒီမှာကြတော့နော်အဲ့တော့ဗာလေးဖြစ်လဲဆိုတော့အဲ့ဒီဥကောင်းရဲခြေလေးလက်တရဲကကြတော့တပြည့်ပြည့်နဲ့ကြီးထွားလာတာပေါ့နော်အဲ့လိုမျိုးနဲ့ကျမတို့ကကြီးထွားလာတာဖြစ်တဲ့အတွက်ကြောင့်မို့လို့အဲ့ဒီအခါမှာနော်ပရိသန်နေအခါမှာရလာတဲ့ရုပ်အဲ့ဒီကလလရေကြီးရုပ်ကလေးကမဇရုပ်ကလေးဒီမမေးစင်များပါလဲအဲ့ဒီနာမရူပံရဲ့เนาะရူပံရဲ့အရတရားပါတဲ့နာမရဲ့အရတရားကတော့စေတသိက်35ပါတဲ့ပရိသန်နေစိတ်မှာရှင်နေတဲ့စေတသိက်35ပါကိုယူရမယ်တဲ့ရူပံအရာနဲ့ကမ္မဇယုတ်ကိုပဲယူရပါမယ်တဲ့ဒါဖြစ်ရင်
อันนี้นามารูปันสุดแล้วจมารูอันนี้รูปันสิอันนี้ยกย่านาบิสุกันเลยจมารูมาแต่ละเจ้าน่าชอบป้าป้าลาบิดามีสีนันข้าวเสียกูสิอ่ะส่วนนามารูปะพิเศษยาบาปาลาบิเลแต่ละเจ้าน่าเนี่ยแต่ละเจ้าน่ามาเนี่ยมีมีแต่นามาเนี่ยเจ้าวินเนี่ยเลยมหาบุรีบาเนี่ยวัตถุยุคชาวบ้านเนี่ยชีวิตยุคตบ้านเนี่ยป้าเนี่ยสัตว์บ้านกูอยู่ยาบ้านเนี่ยเนาะแต่ละเจ้าน่าดีอะไรบ้างสัตว์บ้านอยู่ยาเมนเนี่ยไอ้เนี่ยวิญญาณพิเศษยานามรูปายามาเลยนั่งยาโก้เลยสิทธิ์ได้ตัวสังกาบาไอ้ที่สิทธิ์ได้ตัวสังกาบามามาไม่ใช่เนี่ยบาจีน่าเลยเห็นตีละวินาทีตรงบาบาติเช่วินาทีตรงบาจีเนี่ยนับวิบาจีดีเลยนับวิบาจีดีเลยสิ่งใดก็ต้องเส้นเลยสิ่งใดก็งานแต่เนี่ยนับป้าสิเดี๋ยวนี้อาก็ต้องเช็คในสลีบเอาเปล่าล่ะทีนี้สัตว์เนี่ยตัวบ้านตาบ้านเนี่ยในสกูเนี่ยเป็นมีงานเนี่ยปีนี้ต้องเช็คป่ะต้องเช็คป่ะมาทีนี้อาก็ต้องเช็คได้กูบ้าไปลงมือด่าเลยเช็คได้กันงานจะนับป่ะวิบะมโหเลยทีเช่วิบะมโหบุไอ้ดอกกูอ่ะแต่ละวิญญาณพิเศษยานามารูปันเลยไอ้เราวิญญาณพิเศษนามารูปันสุดหรอวิบัติจะพิจารณาไหมวิบัติสิมาเชื่อไหมสิทธิ์ใจปอแต่เพียงวิบัติสิมาเชื่อไหมสิทธิ์ใจสุดหรอจะมาเรื่องอะไรอากุตุสิมาเชื่อในเรื่องสิทธิ์ใจอากุตุสิทธิ์ใจสลีบามาเปล่าเนาะไอ้เราอยู่ยามเนาะมาไม่ถึงยานเนาะไอ้เราอากุตุสิทธิ์ใจมาเปล่าบุน่าสูยินไอ้เนี่ยแต่แม้สิทธิ์ใจสตองบายเอกุตุสิทธิ์ใจกันนั่นสังกาบายต่อไปน่าสิทธิ์ใจกันนั่นสังกาบายเราอารมณ์ต้องใจเชื่อป่ะไอ้ที่ต้องใจเชื่อป่ะมาปฏิทินเลยค่ะมาไม่เชื่อนาทีวิเดติสิทธิ์ใจต้องมาไม่เชื่อเลยได้ทำบุญวิเดติโอเจแค่ไหนต้องใจงาบ่ะอากุตุสิทธิ์อากุตุสิกาจาระวิบัติมหัศจรรย์ด้วยจำบุญวิบัติมหัศจรรย์ด้วยจำบุญอากุตุสิทธิ์ใจกูสักเรียกูมาป่าละไอ้เราไม่ใช่เนี่ยวิบัติสิ่งใดมาอากุตุสิกาวิบัติสิ่งมหัพูได้จำมือลูอากุตุสิ่งมาเชนีเดอากุตุสิ่งใดใดมาป่าวูยามละไม่ใช่เนี่ยยาบาลทุกเซโอเคเนาะยาบาลเนาะไอ้เราไอ้มามาเราหัวอันนี้เราจีได้ยาเลยไอ้เราโลวิริติตัวมาบาบมาเชนั่นเลยมหากุศลโลกุศลเพียงเรื่องวิริติไอ้เรามหากุตุมาเชนไหมโลกุตระเสียชิบามาเชนไหมวิริติยาไอ้เราโลกิวิบามาไม่เชนบูได้จำมือลูต้องใช้ชิบามาไอ้วิริติตัวมาโนดต้องใช้งาบาไปเชนไหมเนาะไอ้ต้องใช้งาบาไปแต่เป็นนามารูปะพิเศษแล้วแต่ละยานามาเลยนั่นไอ้ยาเลยวิรณาสะดอเลยขันดาต้องบาเลยนั่นไอ้ยาวิรณาสะดอขันดาต้องบาสิทธนาสิทธิ์ได้ส่วนเนาะแหละเนาะสิทธิ์ได้ก็งาเจเน่นับป้างาเจเน่นับป้ายกย่าแล้วไม่มีแต่นามาแล้วเจ้าวินิเดแล้วมหาบุญกาลีบาแล้ววัตถุยกาชาวบาแล้วชีวิตใจเรียกาชีวิตใจเดบาแล้วอารมณ์บ้าเนาะไอ้เราไอ้ชีวิตใจเรียกาโอ้แล้วยุยามเองแหละไอ้เราล็อกกี้วิบัติไอ้เด็กบ้านเนี่ยบ้านสัตว์บ้านกูอยู่ยามแม่เลยไอ้เราตั้งหลายเดือนน่ะอย่างเลยไอ้สักขายเดือนน่ะเนาะตัดสักขายเดือนน่ะโตตายเดือนน่ะกานายเดือนน่ะเจวายเดือนน่ะกายายเดือนน่ะมันนายเดือนน่ะบ่เนาะไอ้สติกายเดือนน่ะชาวบ้านเลยไอ้ชาวบ้านกูตั้งหลายเดือนน่ะอย่าได้ยาลูกอยู่ยามแม่เลยมันไม่สิ้นยาจ้าอย่างละอาจารย์ปูนี่ล่ะมาไม่เสียเนี่ยจ้าไปเลยฉันนอกจากอาจารย์นักกูเลยจ้านักกูจ้าเนี่ยนะขนาดเลยเนาะ
Hello, hello, hello. มาไม่สิเนี่ยกล้องนี้เราไปถ่ายไลน์มาเนาะมาไม่สิเนี่ยเนาะอาจารย์เลยย้อนนี่มาสุดเดี๋ยวยังมาเพียงยังหรือไม่ไอ้ดอกนามารูปะพิเศษยาไอ้ดอกตั้งลายยันนะอภัยไอ้ดอกตั้งที่ยาลาบุโสบิบ่าวตั้งลายยันนะไปกูน่าไปยาตัวเลยเสกายนะซาโต้เลยเอเจติกายันนะชาวป่าหาเลยตั้งยันนะมีอีกตอนนี้เลยรูปายรณะซาโต้เลยบาฮิยายรณะชาวป่าโกเลยเลยป่าอยู่อีเลยชาวป่าต้องยรณะตีละกันเลยชาวกุมยามนายรณะตีละกันเลยตั้งลายรณะมีอีเลยนั่นคือมามิสิมยาไลน์ลีด้าท่าว่าเอเจติกายรณะชาวป่าบาฮิยายรณะชาวป่าเนาะพี่เอมนายรณะเอร่าเนี่ยก็เล่าดีมามิสิมยาเนาะตั้งลายรณะมีบาร์เลยตั้งลายเดินหน้าสุดาดีซาป้าอายเดินหน้าเนาะซาป้าอายเดินหน้าไอ้เราซาสุดาดีชาวป้าอายเดินหน้าสุดาดีตั้งแต่เราโก้เช็ดเทรนด์ได้ไอ้เราตั้งแต่เราโก้เช็ดเทรนด์ได้เดี๋ยวชาวป้าเลยไอ้เราซาเนี่ยตาเนี่ยเลยดูไปไอ้เราได้ยังไม่รู้ตาหูดอกว่าหลับยังไรเด็กอาจารย์ตั้งลายเดินหน้าลูกขอร่าไอ้เราคู่ตั้งลายเดินหน้าอภัยงูเดียร์ลาบูจอบีบ่าวชินายเตนาซาโตอิสติกายเตนาชาวปาติตาลายเตนามีอีตนีรูปายเตนาซาโตปาริรายเตนาติปาริรายเตนาชาวปาโกเลปังอยู่เออีชาวปาโตอายเตนาติละกังชาวคุมยามนายเตนาติละกังตาลายเตนามีอีโอเคตารุบานารุคุวาพัตตาเลยไอ้เราตั้งลายเดินหน้าพิเศษยาพัตโตเลยไอ้เราพัตตาดีมาไม่เสียมีด้วยที่มูชาวบ้านไอ้เราเดินหน้าชาวบ้านสูมาดอด้วยที่มูอะไรชาวบ้านบ่สักคู่มารูปายองในลาวิโดด้วยที่บีสโลชิเอ็มบาพัตตาพิมเลยสุดอ๋อสักคู่แต่พัตตาพิมเองเนาะไอ้เราแต่ว่าบ่เนาะต่อตามาตั้งได้ยองลาได้บีสุยบาตาพัตตาพิมเลยตัวตาแตมพัตตาพี่ไปติเช่ตัวตาแตมพัตตาพี่ยังกานายเรน่ามากันดายอริลาไตโตกานาแตมพัตตาพี่ยังรัตตาอีเนดีดีมาดวาเจวาปตารามาเจวาดวารามาเนาะรัตตาอยู่ลาไตโตเจวาแตมพัตตาพี่ยังกุกายาติหูโตเนาะกุกายาติหูโตกายาปตารามาพอร์พายอยู่ด้วยหูพุทธบารมีอยู่ด้วยที่ดีลาไตโตบาพัตตาพิมเลยกายะตัมพัตตากายะตัมพัตตาพิจารณาจารุสิยินเนาะไอ้เราจะมารู้เยเนาะมโนดวาระปอเนาะไอ้มโนดวาระมามาอยู่หูดอด้วยจันทร์ในลาได้แต่ขามามโนตัมพัตตาริพิจารณาเนี่ยนะพี่ยินตัลลายรณะ6ปาจาพัตตาก็เลยเว6ปาละตาลายนา6ปาจาพัตตาก็เลยเว6ปาဖြစ်ပါတယ်လေအဲ့ဒီ6ပါသည်သကုတံဖတ်တာသောတာတံဖတ်တာကာဏတံဖတ်တာဇေဝတံဖတ်တာကာယတံဖတ်တာမနောတံဖတ်တာလို့ခေါ်တယ်ဖတ်တာ6ပါဖြစ်ပါတယ်တဲ့ပြီးရင်သကုဝိညာဉ်တွေမှာရှင်နေတဲ့ဖတ်တာဆိုတဲ့စိတ်သိကလေးဟာသကုတံဖတ်တာပဲတဲ့နော်ဒါဆိုရင်မမိတ်ဆွေများရဲ့အဲ့တော့ဒီဟိုမှာကလေးကပါပြီးသားလေဖတ်တာဆက်สักครู่ตัมพัตตาตอตตัมพัตตากานะตัมพัตตาเซวะตัมพัตตากายะตัมพัตตาဆိုတော့ဖတ်တာပတ်တာတွေပွားနေတယ်လေဒါဆိုရင်ဖတ်တာဆိုတာဒီဘု து ကိုယူရလဲဆိုတော့အဲ့ဒီစက္ခုဝိညာဉ်တွေမှာရှင်နေတဲ့ဖတ်တာဆိုတဲ့စေတသိက်ကလေးပါလေအဲ့ဒီစေတသိက်ကလေးဒီစက္ခုတัมพัตตาပါတဲ့เนาะဒါပြည့်မမေးစင်များသိပြီตอตဝိညာဉ်တွေမှာရှင်နေတဲ့เนาะဖတ်တာစေတသိက်ကလေးဟာဘာဖတ်တာလဲตอตตัมพัตตาနော်ကာနဝိညာဉ်တွေမှာရှင်နေတဲ့ဖတ်တာစေတသိက်ကလေးသည်ကာနတဖတ်တာဇေဝဝိညာဉ်တွေမှာရှင်နေတဲ့ဖတ်တာစေတသိက်ကလေးသည်ဇေဝတဖတ်တာဟုတ်တယ်နော်ပြီးရင်ကာယဝိညာဉ်တွေမှာရှင်နေတယ်နော်အဲ့တော့ဗာလဲဖတ်တာဆိုရဲစေတသိက်ကလေးသည်ကာယတဖတ်တာပြီးရင်အဲ့ဒီဖတ်ဒီဒွေပိစဝိညာဉ်တစ်စရာနေကျွင်းတဲ့လောကီဝိပဿနာ22ပါးမှာရှင်နေတဲ့ဖတ်တာစေတသိက်ကလေးကတော့မနောတဖတ်တာပါလေ။ဒါဆိုရင်န
เนาะเอ้ยสักกูตันพัตตาဆိုလို့ရှိရင်เนาะสักกูตันพัตตาဆိုရင်ဘာဝက်ကောင်းမလဲสักกูဝิญญ์တွေမှာရှင်နေတယ်พัตตาစေတသိက်ကလေးเนาะအဲ့ဒါကောက်တတ်မယ်เนาะမောင်မိတ်ဆွေများเนาะအဲ့ဒါတရားလောက်ကောက်ပြပါဦးလားสักกูตันพัตตาရဲ့အရာကောက်ကဘာဖြစ်မလဲสักกูဝิญญ์စိတ်နှစ်ပါးနိုင်ရှင်တော့พัตตาတောတာတန်ဖတ်ပါကြောင့်တောတာဝิญญ์စိတ်နှစ်ပါးနိုင်ရှင်တော့พัตตาကနတံဖတာကနဝิญญဉ်စိတ်နှစ်ပါး၌ရှင်တော်ဖတာဇိမ်ဝတံဖတာကြာတော့ဇိမ်ဝဝิญญဉ်စိတ်နှစ်ပါး၌ရှင်တော်ဖတာကာယတံဖတာကြာတော့ကာယဝิญญဉ်စိတ်နှစ်ပါး၌ရှင်တော်ဖတာမနောတံဖတာကြာတော့လောကီဝိပတ်စိတ်22ပါး၌ရှင်တော်ဖတာဟုတ်တယ်အဲ့တော့မနောတံဖတာရဲ့အရာတရားကိုကောက်မေးလိုက်လို့ရှိရင်တော့မမေးစမြလောကီဝိပတ်စိတ်22ပါးမှာရှင်နေတယ်နော်ဖတ်တာစေတသိက်ကလေးနဲ့ဖတ်တာ22ပါးပေါ့နော်ဖတ်တာစေတသိက်ကလေး22ပါးသည်မနောတံဖတ်တာမိပါတယ်တဲ့နော်အဲဆိုလို့ရှိရင်ဖတ်တာပစ္စယဗာလဲဝိညာဏအဲ့တော့ဖတ်တာပစ္စယဝိညာဏအဲဖတ်တာပစ္စယဝေဒနာ sorry ဒီဘက်မှာလဲအတန်စုတော့အာယုန်လေးနဲ့နောက်လာအဲ့တော့ဖတ်တာပစ္စယဝေဒနာအဲ့တော့ဝေဒနာဟာလဲပဲမမိတ်စေများနော်အဲ့တော့ทุกขเวทนาทุกขเวทนาอุปิกขเวทนาဆိုပြီးတော့เวทนาအစွမ်းကတော့3ပါးရှိတယ်အဲ့ဒီเวทนาကိုတော့ဘာလို့ခေါ်လဲဆိုတော့เวทนามีပါတယ်အဲ့တော့အဲ့ဒီเวทนาကဘာနည်းလဲဆိုတော့อารมณรูปောณนี้อาภิเวทนาက3ပါးတဲ့အဲ့တော့မမေးစင်ပြအတန်အတန်နေတခြားအတန်နေဝင်သေးလားချင်းဝင်တော့ပါဘူးတခြားလာချင်းတခြားတံဝင်တော့ပါဘူး။ဟုတ်ကဲ့နော်။အဲ့ဒါနဲ့ဒါဆိုဆမျက်နာ23နော်ဆမျက်နာ23ရသွားပါပြီ။ဆမျက်နာ23မှာဝေဒနာရလက်ဒုက္ခဝေဒနာဒုက္ခဝေဒနာဥပေက္ခဝေဒနာဆိုပြီးတော့လက်ဝေဒနာ3မျိုးလက်အဲ့ဒီနည်းဒီဘာနည်းလဲဆိုတော့အာရမဏလူဘဝနာနည်းလက်အာယုကိုနော်အဲ့တော့နော်အဲ့အိဋ္ဌာယုအနိဋ္ဌာယုနော်အဲ့တော့အိဋ္ဌာမဇ္ဇတာယုပေါ့နော်အိဋ္ဌာယုအနိဋ္ဌာယုရဲ့ပြီးရင်ဘာဖြစ်လဲနောက်တစ်ခုကကြတော့အလေအလတ်အာယုကဘာအာယုလဲမမိတ်စေများအိဋ္ဌာအိဋ္ဌာမဇ္ဇတာယုနော်အိဋ္ဌာမဇ္ဇတာယုအရာအဲ့ဒီအာရမဏနုဘဝနာဤနည်းရလဲဝေဒနာကို3မျိုးယူတာပါတယ်လက်ပြီးရင်နောက်တစ်ခုကကြတဲ့ခါကျတော့အဲ့ဒီကျမတို့ကလေအဲ့ဒီဖတ်တာပေါ်မှာမူတည်ပြီးတဲ့အခါမှာလေဖတ်တာပေါ်မှာမူတည်ပြီးတဲ့အခါမှာလေအဲ့တော့အိဋ္ဌာယုဆိုရင်တော့ဒုက္ခဝေဒနာပေါ့အနိဋ္ဌာယုကိုယ်ကိုနော်အဲ့တော့အေးမကောင်းတဲ့နော်ဝေဒနာမကောင်းတာဝေခံစားရတယ်ဆိုတော့ဒုက္ခဝေဒနာပေါ့အလဲလက်ကလေးဆိုရင်တော့မမေးစင်များဥပ္ပခဝေဒနာပေါ့နော်အဲ့တော့ကောင်းမကောင်းဝေဒနာဆိုရင်တော့ဥပ္ပခဝေဒနာပေါ့နောက်တစ်ခုကဝေဒနာပစ္စယတဏ္ဍာလေအဲ့တော့ဝိညာဉ်ပစ္စယတဏ္ဍာမှာတဏ္ဍာကကြတော့ကာမတဏ္ဍာဘဝတဏ္ဍာဝိဘဝတဏ္ဍာဆိုပြီးတော့တဏ္ဍာ3ပါးရှိတယ်လေနော်အဲ့ဒီနော်အဲ့ဒီတဏ္ဍာ3ပါးဟာလေနော်တဏ္ဍာမိပါတယ်လေအဲ့ဒီတဏ္ဍာဟာမမင်းစင်များနော်အဲ့တော့တဏ္ဍာအစစ်တရားရှိဆိုတာရှိတယ်တဏ္ဍာအစစ်တရားရှိကဘာလဲဆိုတော့မမင်းစင်များနော်ဟိုကပေါ့ဟိုဘာလဲဒီတဏ္ဍ3တန်အရင်ခံအာကတန်နဲ့မြောက်အဲ့ဒါဒီမမိတ်ဆွေများအရှိမှဟိုဟာဖြစ်ဘူးတယ်နော်ပြေးဘူးတယ်နော်မမိတ်ဆွေများနော်တဏ္ဍ3တန်ကဘာလဲကာမတဏ္ဍဘဝတဏ္ဍဝိဘဝတဏ္ဍပြီးရင်နော်အဲ့ဒါကိုတီလိုက်တဲ့တီပြီးလို့ရှိရင်လည်းအာလည်းအာဆိုတာကတော့အာယုံ6ပါးလည်းနော်အာယုံ6ပါးကနော်အာယုံ6ပါးကဘာလဲရူပယုတ်တတယုတ်ခန္ဓာယုတ်ရတယုတ်ဖောဋ္ဌဖာယုတ်နော်ပဋ္ဌာယုံဓမ္မယုံအဲအဲ့ဒီမှာအတဏအဟောကဟိုပါလေအာယုံက6ပါးအခုနဲ့ဒီပြိဿသမုပ္ပတ်မှာအရင်တုန်းကကျမတို့တမုတ်စည်းပိုင်းမှာသင်ခဲ့တော့ကတော့အဲ့ဒီအာယုံ6ပါးနဲ့မြှောက်ခဲ့တာနော်ဒါပေမဲ့အခုနော်ကျမတို့ဒီပြိဿသမုပ္ပတ်မှာကကြတော့အာယုံကဘာအာယုံဖြစ်မလဲရူပတဏလေနော်အဲ့တော့တဏကကြတော့ရူပအာယုံရူပယုံကိုနော်လိုချင်တဲ့တဏရူပယုံတည်းဟူသောအာယုံကိုအကြောင်းပြုပြီးတော့လိုချင်တယ်ဒါကြောင့်မလို့ရူပတဏအဲ့ဒါရူပယုံနဲ့အတူတူပဲပေါ့ရူပတဏတထာယုံကိုနော်အဲလိုချင်တယ်ဆိုလို့ရှိရင်နော်တထာတဏပေါ့အဲ့တော့အာယုံနေရာမှာအခုကတော့ဘာဖြစ်လဲလိုချင်တယ်ဆိုတော့တဏပြောင်းသွားတာပေါ့အဲ့တော့ရူပတဏတထာတဏကဏတဏရတတဏဖောဓမတဏနော်အဲ့ဒီခါကျတော့တဏ6ပါးနဲ့လက်မြှပ်ပွားလိုက်တဲ့အခါမှာလက်နော်မမိတ်ဆွေများနော်
ไอ้เนาะเอตนาก็3ดันเนาะกามตนาบวตนาวิบวตนาเป็นรู้พี่รู้สิอายุ6ปาเนี่ยมาเนี่ยรูปตนาตัตตนากานตนาราตนาไอ้ลูกเนี่ยตนาเนี่ยแหละแท้ลงยะได้แหละอุตุบาเป้แหละเนาะอะติเสยเจนาก็มาไม่เสียรูปยงโกโลจินตัดแม้ซွဲลั้นเยรูปยงติหุโดอายุโกโลจินตัดแม้ซွဲลั้นเยรูปตนาแหละเนาะไอ้ลูกตนาฤเนี่ยแหละเว้ยปัดปွားลงยะได้แหละอุตุบาเป้แหละดาบอกเจนาเนาะအဖြစ်ရင်တရား၈ပါးဘာကြောင့်ဘလို့ရတာလဲဆိုတော့เนาะတဏ္ဍသုံးတန်တိထာခံအာကာတန်နဲ့မြောက်တဏ္ဍသုံးတန်တိထာခံအာကာတန်နဲ့မြောက်ဆိုတော့တဏ္ဍက၃ပါးကာမတဏ္ဍဘဝတဏ္ဍဝိဘဝတဏ္ဍပြီးရင်အာကကြတော့အာကကြတော့အာယုဌ၆ပါးပြီးရင်ကာကကြတော့ဘာလဲဆိုတော့မမိတ်ဆွေများကာကဘာလဲကာလ၃ပါး၃ပါးကအတိတ်ရဲ့ပြစ္ဆုတ်တန်ရဲ့အနာဂတ်ရဲ့ပြီးရင်တန်ဆိုတာကတန်တန်နှစ်ပါးအစ္စတတန်တန်နဲ့ဗဟိတတန်တန်အလုံးပါမြှောက်လိုက်တဲ့အခါမှာမမိတ်ဆွေများတရားနဲ့ရှစ်ပါးเนาะအဲ့တော့ဒါဒါလေးရရတော့အရင်ကတစ်ခေါက်ပေးဖူးသားဆိုတော့မပေးတော့ဘူးเนาะမမိတ်ဆွေများเนาะတကယ်၍เนาะလိုအပ်လို့ရှိရင်တော့တောင်းပါဒီမှာဗိုက်ပါမှာပြန်ထည့်ပေးပါမယ်အဲ့ဒါရောလဲเนาะကာမတဏဘဝတဏဝိဝတဏဟုတ်တော့လက်တဏ၃ပါးရဤတဲ့ရူပတဏတတတဏစသည်ဖြင့်တဲ့တဏအစစ်တရား၈ပါးလို့လည်းပဲဆိုကြပါတယ်တဲ့ရူပတဏဆိုတာတခြားမဟုတ်ဘူးမမေးစင်များရူပယုံကိုပဲပြောတာရူပယုံတိခုသောအယုံကိုလိုချင်တယ်အဲ့ဒါရူပတဏဖြစ်သွားရောเนาะအဲ့တော့ရူပတဏတတတဏနဲ့ပြောရင်လည်းအတူတူပါပဲတဲ့အဲ့ဒါအယုံ၆ပါးပါပဲတဲ့ဒါကိုဆိုလိုတာပါအဲ့တော့အဲ့ဒါကိုတရားနာပူဇော်ပေးပါဦးဒီဘက်ကဖတ်တာနေစပူဇော်ရမှာเนาะမမေးစင်များเนาะဖတ်တာကနေစပူဇော်ပေးစပူဇော်ပေးဖတ်တာအခွင့်ဖတ်တာအရာသုခတန်တတာသောတာတန်တတာဌာနတန်တတာဇေဝတန်တတာကာယတန်တတာမနောတန်တတာဟုသောကာလ၆ပါးဖြစ်သောဒေါရ၆ပါးနဲ့ဖြစ်သောဖတ်တာ၆ပါးရာဤဝေဒနာအဖွင့်ဝေဒနာအရာဒုက္ခဝေဒနာဒုက္ခဝေဒနာဥစ္စေခဝေဒနာဒီပုံသောဝေဒနာ၃မျိုးကိုရာဤတဏ္ဍအဖွင့် tena aya kama tena bawa tena wibawa tena hu do tena gomba ya inipa tena tata tena sabeki tena asiki ya hello mama sidi kala okay sidi pu zo lai de ma ja hello hello ဒီမှာမေးစင်ဟုတ်ကဲ့ကြားပါတယ်ဟုတ်ပူဇော်ပေးပါဦးရှင်ဖတ်တာမပူဇော်ရသေးဘူးเนาะဖတ်တာရဲ့ဝေဒနာရဲ့ဖတ်တာကျွန်တော်ပူဇော်ပေးလိုက်ပါတော့ဖတ်တာအဖွင့်ဖတ်တာအရာသကုတ္တပတ္တသောတကာနဇိဝါကာယမနောတံပတ္တဟုသော6တော်၌ဖြစ်သောဖတ်တာ6ပါးရဤဝေဒနာအဖွင့်ဝေဒနာအရာဒုက္ခဝေဒနာဒုက္ခဝေဒနာဥပ္ပခဝေဒနာဝေဒနာ3မျိုးရဤတဏအရာကာမတရေနာဘဝတဏဝိဘဝတဏဟုသောတဏ3ပါးရဤယူဘဝတဏတရတနာစားခြင်းတနာအစစ်တရား၈ပါးရှိ။ဟုတ်ကဲ့ကျေးဇူးတင်ပါတယ်ရှင်။သာဓုပါ။ပြီးရင်ဥပါဒံအပွင့်အဲ့တော့ကျမတို့ကတနာနဲ့ဥပါဒံဘာကွာလဲဆိုတော့မမိတ်ဆွေများတနာကကြတော့ရိုးရိုးလိုချင်တာပဲရှိသေးတယ်ဥပါဒံကကြတော့ဆွဲလန်းသွားတာအဲ့တော့သူဥပမာကဘာလဲဆိုတော့နော်မွေဟာဖားကိုမြိုတာဟုတ်လားဟုတ်လားမမေးစင်မြတ်เนาะဥပါဒံအရှိမဥပါဒံပါတယ်အဲ့တော့ဥပါဒံလေးခဏကြည့်မယ်ဥပါဒံဆိုတာပါလဲမွေသည်ဖားကိုစာမျက်နှာသုံးမှာเนาะမွေသည်ဖားကိုလည်းမြင်းမြန်စွာဖမ်းယူတဲ့ကဲတို့လည်းအာယုံကိုမြင်းမြန်စွာယူတတ်ကုန်တော့ကြဥပါဒံမြည်ဤတဲ့
จมารู้เรียนมาไม่สิเนี่ยอายุทุกคู่ยาวิสุลุชีไออายุงกุลีมันลดจานเลยมาไม่สิเนี่ยไออายุงกุลค่าเนี่ยน้องค่าเนี่ยแค่ท่าละน้องไอเดอลูจินนายูยูลูจินนากระตนาสิไม่สิทีละลูยูยูลูจินนากระตนาไม่สิทีละไอลูจินนาบีมาไม่สิเนี่ยไม่ยามันนี่ไม่เพี้ยมันนี่สุดเลยพี่บอกลาบิสุลุชีไออายุงกุลไม่เพี้ยมันนี่ไม่ยามันนี่สุดเลยเส้นหัวยาลาบิสุอุบาลันพี่ตัวบิส่วนแรงตัวบิอุบามากระพันเนตุระเลยสุดมวยดีเลยพากูเลยมีเมียสวาพันอยู่ตะเกตุเลยน้องอายุงดีมาบาพี่ตาเลยมีเมียสวาอยู่ตะกงโตจ้าเลยอุบาลันมีอีเลยน้องที่บุมกัดยามันตัวเมียกูส่วนแรงตัดเลยกามาตนากามุบาลันเลยน้องวัตถุกามกงโตกูเลยมีสวาอยู่ตะโตจ้ากามุบาลันมีเลยแต่ถ้าหัวกูเปลี่ยนตัวแม่มาไม่สิเนี่ยแต่น้าสุดากาจารอยูยูลูจินะอุปาระสุดากาจารอเลยกามุปาระสาติพีลีบาตัวเตยารุดีเลยอุปาระมีอีเลยแต่น้าเนี่ยอุปาระอธูเลยเนาะอันเนี่ยเลยลูจิมุฮาเลยแต่น้าเวชีดีเลยเนาะไอ้เราอุปมามาไม่สิเนี่ยเย่ไอ้อันเนี่ยเลยแต่น้าฮาลูจิมุเวชีดีเลยอุปาระกาจารออาจีตัวลูจิมุฮาเลยกามุปาระมีแต่พี่มาไม่เสียไอ้เราตั้งนากายูยูลูจินะเนาะยูยูลูจินะยูยูซาจินะเนาะอุมามาไม่เสียเยอะอุมาท้าบารอกูว่ากูว่าเลยโอท้าบารอโอจิโอใจเดียท้าบารอเนาะมาไม่เสียอ่ะจิโอซาจินะสุลุจินะดีลูจินะดีดีดีกามะกูอายุนี่มาบาปิดาเลยสุดอ่ะเนาะไอ้เรารัตตารัตตาโยบมาลูจินีราบอเนาะลูจินีราไอ้เราดายูยูซาจินีราดีตั้งนาเสียเยอะชีดีအဲ့ဒီကနေပြီးတော့အရန်ကိုကြီးအကြီးလာပြီဆိုရင်ဆွဲလန်းလာပြီဆိုရင်လေသူအရန်ချိုင်းနေတတ်တဲ့အစားအစာဖြစ်လာပြီဆိုလို့ရှိရင်လေမမိတ်ဆွေများဝယ်ခန်းလိုက်တာကကြီးအိုးကြီးအိုးမရှိလို့မမိတ်ဆွေများနော်အဲ့တော့ဟိုကြီးအိုးစီကျဲတို့နော်တခြားရှက်ဖောက်ဆွဲလို့ဝယ်လိုက်သူမစားတော့ဘူးအဲ့အဲ့လိုမျိုးဒါမှဒါအဲ့ဒါမမိတ်ဆွေများနော်အဲ့ဒီကာမကုတ်အာယုံပေါ်မှာလေနော်မရမနေမဖြစ်မနေဆွဲလန်းနေရတော့လေအကြီးသောလူချင်းမှုဖြစ်သွားတယ်အဲ့ဒီအခါမှာလေကာမှုပါတန်ပါလေနော်အကျိုးဆိုရင်မမေးစင်များမနဲ့မိုးလင်းလာလို့ရှိရင်လက်ဖက်ရည်တောက်ရမှာနော်အဲ့တော့ကော်ဖီကြိုက်တဲ့လူကလည်းကော်ဖီတောက်ရမှာမတောက်ရလို့ရှိရင်လေတနေ့လုံးလေတခုခုလိုနေသလိုလိုအဲ့လိုမျိုးနဲ့မမေးစင်များနေလို့မကအဲတခုခုလိုနေသလိုလိုနေကြထိုင်မကြအဲ့အဲ့လိုမျိုးလေးဖြစ်နေတာအဲ့ဒါဒီမမေးစင်များဆွဲလန်းတာဗောရတယုံကိုဆွဲလန်းတာဗောနော်ရတတနာနော်အဲ့တော့ရတယုံကိုဆွဲလန်းတာအပြည့်ခကြမမေးစင်များတချို့ဆိုလို့ရှိရင်လေအဲအမျိုးသားတွေလည်းဆိုလို့ရှိရင်ကော့ရကြိုက်တဲ့လူရှိတယ်နော်စိတ်လိုက်ကြိုက်တဲ့လူရှိတယ်အဲ့ဒီစိတ်လိုက်လေးများထမင်းစားပြီးများစိတ်လိုက်လေးမဖွာလိုက်ရရင်တခုခုလုံးနေသလိုဆိုတာဒီလိုမျိုးလေးတွေလည်းကြားပူတာလေးလည်းရှိတယ်အဲ့ဆိုရင်မမေးစင်များဒါဆိုလို့ရှိရင်ကိုယ်ဆွဲလန်းရဆွဲလန်းရပေါ့မမေးစင်များနော်အဲ့ဒီအချိန်မှာအဲ့ဒါလေးမလုပ်ရသူအဆင်မပြေတော့ဘူးနော်အဲ့တော့ဒါစီအာကြည့်တော့လူချင်းမှုဖြစ်သွားပြီတဏအဆင်မဟုတ်တော့ဘူးဥပါဒအဆင်ကိုရောက်နေပြီတဲ့ပြီးရင်နောက်တစ်ခုနော်အဲ့ဒီတဲ့နော်အဲ့ဒီတဏဟာဘာနဲ့တူတာလဲဆိုတော့လေအာယုတခုမရသေးခင်မှာတဏကကြတော့လေလူချင်းတောက်တမှုအဆင်ပဲရှိသေးတယ်ဥပါဒါကကြတော့လေရရှိပြီးတဲ့အခါမှာလေအဲ့ဒါကိုလေစုံစုံမဲမဲနဲ့ဆွဲလန်းပြီးတော့နှစ်သက်နေတာဟမ်အဲ့ဒါမျိုးကွာတယ်ဥပမာဆိုရင်မမေးစင်များလေအဲ့ဒီခိုးသူတရားဟာလေပစ္စည်းကိုခိုးတော့မယ်ဆိုလို့ရှိရင်လက်ကလေးကမ်းယူလိုက်တာသည်လေလေးလက်ကလေးလှမ်းလိုက်တာသည်တဏနဲ့တူတယ်အဲ့ဒီပစ္စည်းကမိမိလက်ထဲကိုရောက်ရှိလာပြီးရင်အဲ့ဒီတဲ့ထဲကိုရရှိလာတဲ့ပစ္စည်းကိုဆွဲမြဲစွာစောက်ခိုင်ထားတယ်။နော်အဲ့တော့တခါတည်းကိုလက်မလွတ်တမ်းမလွတ်တော့ဘူးဒီပစ္စည်းကိုပဲသူတခါတည်းကိုတခါတည်းဆွဲလန်းပြီးတော့အဲ့ဒီပစ္စည်းကိုပဲတခါတည်းကိုဟိုစုံမဲ့နေတယ်ဆိုရင်ဥပါဒံအစစ်ကိုရောက်သွားပြီပေါ့။အဲတဏနဲ့ဥပါဒံအဲ့လိုဥပမာမျိုးနဲ့တူပါတယ်လေနော်။အဲ့တော့ခိုးသူဟာလက်ကိုဆက်တက်နေလို့ရှိရင်တော့တဏအဲ့တော့မိမိနဲ့တည်းကိုအဲ့ဒီပစ္စည်းစီရရှိလာပြီးပြီးအဲ့ဒီပစ္စည်းကိုလည်းပဲဆွဲမြဲစွာစောက်ခိုင်ထားတယ်ဆိုလို့ရှိရင်တော့ဘာဖြစ်လဲဥပါဒံလေနော်အဲ့ဒါဆိုရင်အဲ့နှစ်ချက်ကိုပူဇော်လိုက်မယ်မမေးစင်များတဏနဲ့ဥပါဒံအထုဟယ်လိုပူဇော်ပါမယ်စီမအပူဇော်ပေးပါနော်တဏနဲ့ဥပါဒံအထုအာနေရောတဏသည်တဏမီဤအာကြီးရောတဏသည်ဥပါဒံမီဤလက်သူမရောက်သေးသောအာယုံကိုတောင်းတခြင်းသည်တဏှာမိ၏လက်သူရောက်ပြီးသောအာယုံကိုမြဲမြံ့စွာဆွဲလန်းခြင်းသည်ဥပါဒံမိ၏ဥပမာတဏှာသည်အမောင်ထဲ၌ဥစ္စာတို့ကိုယူရန်လက်ဆန့်တန်းတကယ်သို့ဖြစ်သည်ဥပါဒံသည်လက်ထဲသို့ရောက်ပြီးသောဥစ္စာထုပ်ကိုစုပ်ကိုင်ထားတကယ်သို့ဖြစ်၏စံကျင်မဲ့နှင့်အကြောင်းရင်းတဏှာသည်အလိုနည်းခြင်းနှင့်စံကျင်၏ဥပါဒံကရောက်ရဲခြင်းနှင့်ဆန့်ကျင်၏နှင့်တ
ตนาดีชามีจินจาวผิดต่อเสียอีอาจารย์พิเศษอีอุปาทานดียาปีอุสากูสาวชาวจินจาวผิดต่อเสียอีอาจารย์พิเศษอีโอเคว่าตาดูบ้านเองเอาล่ะส่วนตนาเนี่ยอุปาทานทุสุรานี่ยามันเนี่ยเชื่อใจไอ้เนี่ยเชื่อมาอันเนี่ยโตเย่อาจีโตเย่ไล่ตาทำไม่มาไม่เสียอันนี้ถ้าก็จะน่าเสียมาชีเลยอาจีเนาะอุบาระเสียยาวตัวบีแต่บ้านนี้จะเชื่อมามาไม่สิมีอายุก็ต้องตาละต้องตาละก็จะน่าเวชีดีเลยมีมีก็สวยแล้วเดียวอุบาระเป็นตัวบีอะไรเช่นเช่นวิธีใดยาวตัวบีเนาะมาไม่สิมีอุบามาเบียวบาสุยเนาะพูดถึงอ่ะพิสิทธิ์ทุกอุสาทุกสัตว์นี่เลยไอ้เล็กสัตว์ตะเกตุไล่ตาทำไหมอุมาก็จะรออุสาทุกสกังทาตะเกตุได้ไอ้ที่ชาวกูเชื่อมีเนาะไอ้ต้องกูบอกเนาะต้องกูเขาไม่ดูแบบส่วนชาวกูพิจารณาบอกไอ้เราเชื่อมีเจตอะไรมาไม่เต็มเนี่ยโอ้มาไม่ด้วยเลยเนาะปีนี้นัดกูว่าสั่งเจ็บเนี่ยเนี่ยเจ้าหญิงเนี่ยไอ้หน้าก็จะรอทุกชาเช็ดเทมาไม่รู้สิเออกูอพยพเอาอย่างนักกูสลากูมาไม่สิกูจอดว่าเลยนักเช็ดสลากอพยพนักเช็ดเอานักเช็ดก็เราก็เก็บยามันได้ทุกชาเช็ดเดียวอุปมาเล็กที่จะเก็บยามันအကယ်၍စัจเจဘက်ကိုပဲရေးပါဆိုလို့ရှိရင်တော့အခုအောက်ကနှစ်ခုကိုပဲရေးရပါမယ်အခုပြောမယ့်နှစ်ခုပါနော်အဲ့တော့တဏှာသည်တဲ့အလိုနှဲခြင်းနဲ့စัจเจဤတဲ့အလိုနှဲခြင်းဟာပါဠိလိုအပိစ္ဆတာလဲနော်အပိစ္ဆတာအလိုနှဲခြင်းအာယိအပဇနှလုံးစင်လုံးကြည့်တယ်ပြီးစလုံးအောက်ကစလိန်ပြီးတဝဝူရေးချတာအပိစ္ဆတာနော်အဲ့တော့တဏှာဟာလဲအပိစ္ဆတာအလိုနှဲခြင်းနဲ့စัจเจနဲ့တဲ့အဲ့တော့လိုအလိုလိုချင်မှုမရှိဘူးလိုချင်မှုနည်းတယ်ဆိုကြတဲ့ကမမေးစင်များเนาะတဏှာရဲ့စန့်ကျင်ဘက်ပဲပေါ့เนาะပြီးလို့ရှိရင်ဥပါဒံကတော့လေရောက်ရဲချင်းနဲ့စန့်ကျင်ပဲလေအဲ့တော့ရောက်ရဲချင်းဆိုတာဒီတန်တောတာတာယေတာတဝေထိုးနငယ်အောက်ကတောင်းဝန်ဘူးရေးချပြီးရတာယေတာတန်တောတာလေတန်တောတာဆိုတာဒီရောက်ရဲတင်းတယ်မှုเนาะအဲ့တော့ဟိုမှာကဆွဲလန်းစွာယူဆွာယူထားပြီဆိုမှတော့ရောက်ရဲတင်းတယ်မှုမရှိလို့ဒါလည်းဆွဲလန်းစွာယူထားတာပေါ့ဒါကြောင့်မို့လို့တန်တောတာဆိုတဲ့ရောက်ရဲတင်းတယ်မှုနဲ့စัจကျင်ပဲဖြစ်ပါတယ်လေเนาะကာမှုပါတယ်ဟာเนาะပြီးရင်နောက်တစ်ချက်လေတဏဟာလေရှာမိခြင်းကြောင့်ဖြစ်တော့လေဆင်းရဲရဲ့အကြောင်းရင်းလေเนาะတဏဟာလေမမေးစင်များလိုချင်တာလိုချင်တော့ဘာလုပ်ရလဲအဲ့တော့ရှာဖွေရတယ်တောင်းတရတယ်အဲ့တော့ရှာဖွေရမယ်လေเนาะတဏအဲ့တော့ရှာဖွေနေရခြင်းရဲ့အကြောင်းရင်းသည်ဗာလဲတဏကြောင့်လေဒါကြောင့်မို့လို့တဏသည်ရှာဖွေခြင်းကြောင့်ဖြစ်သောဆင်းရဲဤအကြောင်းရင်းဖြစ်တယ်တဲ့ဥပါဒံကတော့လေရရှိတာလို့ရှိရင်ဒီတိုင်းထားလို့မရဘူးဘာလို့ရလဲစောင့်ရှောက်ရတယ်ကြောင်းကြမှုတွေရှိတယ်တဲ့အဲ့ဒါကကြတော့ဥပါဒံရဲ့အကြောင်းရင်းပါတဲ့အမမေးစင်များထပါတော့เนาะကားမရှိဘူးခုမှကားမရှိဆိုကားလေးလိုချင်တယ်ဆိုရင်လိုချင်လိုက်တာဆိုပြီးတော့တောက်တနေအဲ့ဒါတဏပေါ့အဲ့တော့မရရအောင်စူးစားတယ်စူးစားတော့ကားရောက်ရှိလာပြီကိုပိုင်ဆိုင်လာပြီပိုင်ဆိုင်လာတဲ့အခါမှာအဲ့ဒီကားကိုအမမေးစင်များဆောက်ရှောက်ရတယ်ဒုက္ခเนาะအဲ့တော့ဆောက်ရှောက်ရတယ်တွေးပူရတယ်အဲ့တော့ကိုနော်ခကြီးတစ်ခုကိုသွားပြီဆိုလို့ရှိရင်လေခကြီးကပြန်လာပြီအပြင်သွားရလက်ပြင်ကပြန်လာပြီထားပါတော့အကအိမ်မှာထားခဲ့ရတယ်ပေါ့နော်တခြားကနဲ့ကိုသွားတယ်ပေါ့အများဖယားဘူးကားတွေဘိုင်းနဲ့သွားတယ်ဆိုအဲ့တော့မမေးစင်များရကိုပြန်လာရင်အဲ့မှာကိုရဲ့ပစ္စည်းတခါတည်းကိုအမလေးပေါ့ကုန်ပြီလားပဲ့ကုန်ပြီလားအမလေးဘာများဖြစ်ကုန်ပြီလဲဆိုတော့အဲ့မမေးစင်များအူဆုံးအိမ်ရောက်တာနဲ့ဒါဒီပစ္စည်းကိုသွားပြီးတော့မဆောက်ရှောက်ရဘူးလားမကြည့်ရှုရဘူးလားကြည့်ရှုရတယ်နော်အဲ့ကြောင့်မို့လို့လေအဲ့တော့နော်အဲ့တော့ဆောက်ရှောက်ရတဲ့ဒုက္ခလေနော်အဲ့တော့ဥပါဒဟာလေရာဘီဥစ္စာကိုလေဆောက်ရှောက်ခြင်းကြောင့်ဖြစ်တော့လေဆင်းရဲရဲ့အကြောင်းရင်းဖြစ်ပါတယ်တဲ့အဲ့တနည်းအားဖြင့်ပြောမယ်ဆိုရင်မမေးစင်များလိုချင်တာသည်တဏအဲ့တော့တဏကိုအရင်ခံတဲ့လိုချင်တဲ့အတွက်ကြောင့်မို့လို့ဘာလို့ရတာလဲရှာဖွေရတယ်ဒါကြောင့်မို့လို့ရှာဖွေမှုဒုက္ခအဆုရဲ့အကြောင်းရင်းဟာဘာဖြစ်လဲတဏဖြစ်တယ်ပြီးရင်ရပြီးတဲ့ပစ္စည်းဆိုရင်မမေးစင်များဆောက်ရှောက်ရတယ်နော်အဲ့တော့ကြောက်ကြမှုတွေရှိတယ်အဲ့ဒီဒုက္ခတွေသည်မမေးစင်များဘာရှိလို့လဲကာမှုပါဒံရဲ့အကြောင်းရင်းတဲ့နော်အဲ့တော့ဘယ်နေရာသွားသွားစိတ်မဖြောက်ဘူးနော်အဲ့တော့ကြောက်ကြနေရတယ်အော်ရှိမှရှိအောင်မလားနော်အဲတခုမြဝင်ကိုမလားအော်ပစ္စည်းဥစ္စာများအဲ့တော့ပျောက်ကောင်းအောင်မလားဆိုပြီးတော့လေအဲ့လိုမျိုးနဲ့တွေးပူနေရတာဘာပဲဖြစ်ဖြစ်စိတ်မဖြောက်ဘူးလုပ်နေရတာနော်အဲ့တော့ဆောက်ရှောက်ရမှုကြောက်ကြရမှုရဲ့ဒုက္ခအဆုရဲ့အကြောင်းရင်းဟာလေကာမှုပါဒံပါလေ။ဒါဆိုရင်မမေးစင်များဒီနေ့ဒီမှာခဏနားထားမယ်ရမလားမမေးစင်များ။နော်ဒီနေ့ဒီမှာနားလိုက်မယ်နော်။အဲ့တော့တဏှာနဲ့ဥပါဒံအထူးဆိုလို့ရှိရင်တော့မမေးစင်များအခုပြောတဲ့၄ချက်လုံးနော်၄ချက်လုံးဖြေရမယ်။အစကျင်ဘက်ပဲဆိုရင်အောက်နှစ်ချက်ပဲဖြေရမယ်နော်မမေးစင်များနော်။ဥပမာပြောပါဆိုရင်ဥပမာပါထည့်ဖြေရမယ်နော်။
มามิสิมยาดาสิดินิดิมานาบามะเนาะยาชิโกมยาตันเปวิบามะชินพุทธกุณโณอนันโตธัมมกุณโณอนันโตสาฆกุณโณอนันโตมาตาปิตุกุณโณอนันโตอาสริยกุณโณอนันโตหูอนันตกุณเอเจซูชินโนวันเดวรามิโยเตมโนและสมมุยชิคุกรวาเฮชิมพยายันยักุอภิธรรมาธิตนาโดโกนายุติชายาโตปุตุกามุโดอิอภูบากาโดโกลกาเทียร์มารุโกโยติสานาจ้าจ้าโกตอดมาเมสุริธรรมตาวนาโกโตเทียร์มารุโกเมตตาเสตนาพิพิเตจ้าพิยาโตจุมาอิธรรมเดตนาโกโตเสนาหน่วยออนไลน์เสนาพิมยาอ้าวด้วยกุเซปิอ้าวเตยูนายะติจานายะด้วยปะพุกุญีไปจาตอเสียสัมมาญาอิเวยาเวสาทีนากุตุสุสุโตโกละกา32บอกเลยเจตินิจาบังกอตอลุณัพเปมาตัตตวะปองอาลังโดอะเลตะนงนวยนวยตุทัตตุทัมยะอะมยายาชีเตยะอะมยาเปวิงะบังกออิอาลังวะมะวะตาสาสาธุอนุโมทนาขอสุจาบีนิอาลังเมญญะตอบวะมากามุกุตุมะภิปิยมวยนันจาบาสิကုသိုလ်အမြအမြအမြရောမူကြပါကုန်လောသာဓုသာဓုသာဓုကုသိုလ်အမြအမြအမြရောမူကြပါကုန်လောသာဓုသာဓုသာဓုကုသိုလ်အမြအမြအမြရောမူကြပါကုန်လောသာဓုသာဓုသာဓုဓမ္မမိတ်ဆွေများအားလုံးကိုစိတ်နှဖျားကြမ်းမှချမ်းသာ၍ကောင်းကျိုးပေးမဲ့လူရဆန္ဒများအလုံးပြုဝါပြီလေ။ယနေ့နာရီရသောဘိဓမ္မာဒေသနာတော်နှင့်ယနေ့ယခုဘဝတွင်ကြိုးစားပြုလုပ်အားထုတ်ရသောဒါနသီလဘာဝနာဝိပဿနာကောင်းမှုကုသိုလ်စုစုတို့သည်ဓမ္မမိတ်ဆွေများအားလုံးအတွက်မေဖို့နိဗ္ဗာန်ရောက်ကြပါရမီအထောက်ပံ့ကုသိုလ်တို့များဖြစ်ကြပါစေရှင်။ယမပိရတိပြေဆုံးရား။ယမလည်းစိတ်ချမ်းသာခြင်းကိုယ်ကြမ်းမှချစ်โอเคပါမမိတ်ဆွေများပေးတော်ဆုံးနဲ့ပြပြရစေရှင်အဲ့လို့ဆိုရင်ကျမတို့နောက်တစ်ပတ်မှပြန်လည်ဆုံတွေ့ပါ